විපාදන ලෝජ්ජං ජෝගෝ අඨෝඛා නේජා ගුණෝ යන්තම් දියෝති කුරෝදේ ඥානේ දකෝව අනීවේම සිවේ යෞලා ජාතේ ධම්මපදේකහක තයා චිකේන් තුරෝදිනෝ අං ධම්ම දාන අමත දාන අනි ආපිෂේ බේලු හෝජා අත්ති දේව දූත තෞතං ගෝ අචේඛං වේ ngayae ajang ti khong saya lo ami pe tha de taya do ini nya pho me taya pa taya de le pe ta yi ngayae ajang ti khong saya lo kun yi taya khong sin le tat pi do ini nya pho ma phit par de dewa duta tauta ma la de ngayae khan ni ho kun yi lo da ga da ma ri သိရှိပါစေပြီးတော့ကြောက်ကြပါကြောက်ရွံ့နေမနေဘဲနဲ့အဲ့ဒီငရဲရောက်ကြောင်းအကုသို့တရားတွေကိုဆောင်ရှားနိုင်ကြပါစေလို့ဆိုတဲ့ဒီမေတ္တာကြီးစေတနာဖြင့်တနည်းညငရဲအကြောင်းတိကောင်းစေရလို့ကောင်းစဉ်ပေးပြီးတော့ဘုန်းကြီးတို့တရားဟောမှာဖြစ်ပါတယ်အဲ့ဒီတရားဒေသနာဟောကြားသည်မိမနာကြားသည်မိမတရားပိုင်ရှင်ဖြစ်တော်မူတဲ့ ဘုန်းတော်၆ပါးတဲ့ရှင်သမီးမြို့ပြန်ရှင်ကိုရောင်မြတ်ကိုရိုးသေးတော်လက်အုပ်ချီးပြီးတော့မှာဓမ္မသဘင်စတင်ပွင့်ကြရအောင်။အားလုံးပရိသတ်အပေါင်းသူတော်ကောင်းတို့ကလက်အုပ်ချီးပြီးတော့ဘုရားရှင်ကိုရောင်မြတ်ရဲ့ကိုယ်လေးကိုအာယုံပြုနေပါ။ဘုန်းကြီးကဓမ္မဒနာပလင်ဌာနကနေပြီးတော့ဘုရားရှင်ကိုရောင်မြတ်အားချီးကျူးခေါ်ရမှုဆိုအပ်တဲ့နာမည်ကာရဘုရားရှင်ကိုဖြင့်ဘုရားရှင်ကိုပူဇော်၍ဓမ
بوا رودمون زنا نو زنا لنا رو يرنا تاو نما مهام يبو دو دسا لذن اولا ميوه ميمي اوشاو بوكو تنين ديام تكين جيبه عشين كروم يا جيبي بيكو نو تندرى بيميا قواتيب ويجدي شامي سوزاو يانقو نو بيكو رازا مجيام من يسخانني جهامي تسوب شدامو عبيجي ولا نو امين دا امياسا لونا بيما تدوا ميارو تي بوارو دمو منعين دا مشينا سلا دولو اتو دسو ميميا دومو عبيجي سينا نو مانغام يوغو بيشو اومي اوموي ونعدي اشين بيسيغا بودا يانا بودو تي سينا لنا رو يرنا اميان نورا قوبشا نزا اشي ايقام شدو موابئي يرنا او دومو لوغا شجا ليا يرنا دو شنا بجان ليا مدوغا نايني نورا ساين يرنا خايني لب شدو موابئي تنبو داو تو يرنا ميوما أبودا أسد مريتو تاشنو ميا بياغو أهان نيوى يرنا سيطان أبشي لغالو لاغا زاتو ميا بياد ويدو دي نمامي يرنا أسو درابان شم جي ليا شوي شوي قدي ما ليو كروبا اي يا سوافيا يا سوافيا سولاي ما سجا ولا أنادا ناي لوزم كدي ندوادي كوما دنو بوان سويدي كوسي لك مدير بيتنا يانكا دينو شاونا دينو نيبادي سيما دنم بوان سويدي سيسي لك مدير سيكون كنيبانا
ลูมะมาเนี่ยบาเรเลยเอ้ยเบดว่าไม่รู้เลยลูมะมาตั้วจี้ไม่รู้ไม่เปล่าล่ะลูมะมาตั้วจี้ไม่รู้หลูเปล่าได้สะลงเนี่ยมาลูกะตะคุมะมาดากะตะคุเข้าใจมั้ยล่ะไอ้นครบ้องพี่แล้วมาบาลูกเปล่าล่ะลูมะมาเปล่าล่ะ
ايه لو نه ممارا نه باو ميو ما لو مما لو بيو دا اي ني دايما بوين لو مين داي اپے کو اپا ايا اي ني نكو باو ميو ما اپے لو بيو دا အဲ့တော့ဒီနေရာမှာအယဆိုတာပါလေတဲ့တိဝိဒသမ္ပါတိယောအယံတိကိစ္ဆန္တိဘဝတန္တိအေဒေနာတိအယောအေဒေနာဤကုသိုလ်ဖြင့်တိဝိဒသမ္ပါတိယောလူနာနိဗ္ဗာန်သုံးတန်သောသံဃာတို့ကိုအာယံတိကိစ္ဆန္တိဘဝတန္တိဖြစ်တတ်ကုန်၏အေဒီဤသောလူနာနိဗ္ဗာန်သုံးတန်သောသံဃာကိုရကြောင်းရောက်ကြောင်းဖြစ်သောကြောင်းအေယောအယမိဝါကုသိုလ်မိပါတယ်လို့တထာဗံကောင်းစွာမသွေမသာထိုက်ပါပြီတော့သတည်အယဆိုတဲ့ပုဂ္ဂိုလ်ဘုန်းကြီးတို့မြန်မာပြန်လိုက်လို့ရှိရင်လူနာနိဗ္ဗာန်သုံးနာသောချမ်းသာကိုရစေတတ်ရောက်စေတတ်သောကုသိုလ်ပဲအပနဲ့တွေ့လိုက်တဲ့အခါကျတော့အယတောအပကတောအပယောအယတောဒုနနိဗ္ဗာန်သုံးနာရာအကြောင်းရောက်ကြောင်းဖြစ်တဲ့ကောင်းမှုကုသိုလ်မှကင်းသည်ဟောနောက်ကပါဠိစလုံးကိုမြန်မာပြောလိုက်တဲ့အခါကျတော့ဒုနနိဗ္ဗာန်သုံးနာရာအကြောင်းရောက်ကြောင်းဖြစ်တဲ့ကုသိုလ်ကောင်းမှုမှကင်းသည်တဲ့ကဲအတူချုပ်ဘုရားပိသနားလေအောင်ဘုန်းကြီးတောက်လျှောက်မြန်မာပြန်ပြောမယ်ဆိုရင်အပေဘုံဆိုတာမှတ်တော်ပရိသတ်ရဲ့အပေဘုံဆိုတာလူဖြစ်စေတတ်တဲ့ကုသိုလ်နတ်ဖြစ်စေတတ်တဲ့ကုသိုလ်နိဗ္ဗာန်ကိုရောက်စေတတ်တဲ့ကုသိုလ်မရှိဘူးတဲ့ကုသိုလ်မရှိတဲ့နေရာကိုအပေလို့ခေါ်တာကုသိုလ်မရှိတဲ့နေရာကိုဘာလို့ခေါ်လဲအေးအဲ့ဒါမှတ်ထားအပေ၄ပါး၄ပါးကိုနောက်မှပြောမယ်အပေကိုအရင်ပြောပြနေတာအပယ်ဆိုတာပါလေဆိုရင်မသိပါဘူးကွာမလုံးနဲ့အပယ်ဆိုတဲ့သလုံးကိုမြမလိုအဖြောက်ပြန်လိုက်တဲ့အခါမှာလူဖြစ်စေတတ်တဲ့ကုသိုလ်နတ်ဖြစ်စေတတ်တဲ့ကုသိုလ်နိဗ္ဗာန်ကိုရောက်စေတတ်တဲ့ကုသိုလ်ကောင်းမှုမရှိတော့အရာကိုအပယ်လို့ခေါ်တယ်တဲ့ဒါမြင့်ရရှင်များအဲ့ဒီအပယ်ပုံမှာနေနေတဲ့ပုဂ္ဂိုလ်တွေဟာကုသိုလ်ကောင်းမှုလုံးဝမရနိုင်ဘူးလားလို့မေးရင်တော့ဘုရားစားကြည့်တော့သူတော်ကောင်းကြီးများနဲ့တွေ့ကြရရင်တော့နည်းနည်းပါးပါးတော့တော့ကုသိုလ်ရနိုင်ပါတယ်တဲ့အဲ့တော့ဘုရားတို့ဘုရားသားကိုအဲ့ဒါလေးဘုန်းကြီးပြောပြမယ်အပယ်က၄ပုံရှိတယ်အပယ်ဘယ်နှပုံရှိတယ်အပယ်၄ပုံကိုဘုရားတို့ဘုရားသားဘယ်လိုသဘောပေါက်လဲပြောအဲဟုတ်ပြီတရေတလိဇံပိဋ္ဌာအတုရကေဘုရားတို့နှုတ်ကြိုးနေတာအဲ့ဒီလိုကြိုးနေတာဟုတ်တယ်မဟုတ်လားငရေတလိဇံပိဋ္ဌာအတုရကေအဲ့ဒီအစဉ်လေးပြောင်းအောင်ပြေးတိုင်းတလိဆံပိဋ္ဌာအတုရကေငရဲဗါရဲလည်းပြောအေးအဲ့ဒီလိုမှတ်တာအဲ့တော့ခုနကတော့ဘုန်းကြီးပြောခဲ့တဲ့စကားလေးပြန်ပြောမယ်အပယ်လေးပုံမှာရှိနေတဲ့ပုဂ္ဂိုလ်တွေဟာကုသိုလ်ကောင်းမှုမရနိုင်ဘူးလားလို့ဆိုရင်တော့လုံးဝမရနိုင်တာတော့မဟုတ်ပါဘူးတဲ့ရနိုင်တဲ့ပုဂ္ဂိုလ်တွေလည်းရပါသေးတယ်တဲ့ဟောဘယ်ဟာသွားကြည့်မလို့ဆိုလို့ရှိရင်တလိဆံဘုံကိုသွားကြည့်လိုက်ဘုရားတို့ပြည်သားပေါင်းတော်ကောင်းတို့ဘာဘုံကိုကြည့်မလဲတလိဆံဘုံမှာတလိဆံလေးတဲ့ကောင်ဖားဖားဘာကောင်လဲအေးဖားလေးရရေကန်းသားမှာဒါလေးနေနေတာခုံးမရသော်ဘုရားရှင်ကိုတော်များရဲ့အတန်တော်ကြားလဲကြားလိုက်ကောအတန်တော်ကိုအာယုံပြုငါကြောင့်သမားကဒုံနဲ့ထောက်ပြီးတော့ဖားလေးသေးသေးလဲသေးရောဘုန်းကြီးတို့ပြည်သားရဲ့နတ်ပြည်မှာမန္တုကဒေဝဗုဒ္ဓနတ်သားဆိုပြီးတော့ဟောနတ်ပြည်မှာနတ်သားသွားဖြစ်တယ်နတ်ပြည်မှာဘာသွားဖြစ်လဲအော်ဘုန်းကြီးတို့ဟိုအဘိဓမ္မာဒေသနာတော့ပထမ်းပထမ်းပဌာန်းဒေသနာတော့ရွတ်တော့အဲ့ဒီမှာလင်းတို့သား900ဆိုတာမကြဘူးလားအဲပဌာန်းဒေသနာတော့ရွတ်တာသင်္ဃာတွေကလှိုင်ကူကြီးထဲမှာအဲ့ဒါလင်းတို့တွေကလှိုင်ကူမှာတွဲလောင်းဆွဲပြီးတော့နေတာအဲ့ဒီလင်းတို့သား900သေလဲသေရောဘုန်းကြီးတို့ပြေးတိုင်းနတ်ပြည်တက်သွားပြီးတော့ဟောဘုန်းကြီးတို့မြတ်စွာဘုရားလက်ထက်ရောက်တော့ရှင်သာရိပုတ္တရာရဲ့တပည့်900လာဖြစ်ကြတယ်ယဟန်နေဖြစ်တယ်အဲ့လိုတလိဆံဘုံဘဝမျိုးမှလည်းပဲပေါ့လေတရားစားကြည့်တော့အရိယာသူတော်ကောင်းကြီးတွေနဲ့တွေ့လိုက်ရင်တော့ဖြင့်တိရိစ္ဆာန်တွေထဲမှာလည်းပဲကုသိုလ်ရသွားတဲ့ပုဂ္ဂိုလ်တွေရှိပါတယ်တဲ့နောက်တစ်ခုပိဋ္ဌာနောက်တစ်ခုကဘာလဲပိဋ္ဌာဘုံမှာရောက်နေတဲ့ပိဋ္ဌာတွေကိုလည်းပဲ
ရင်ညွန့်မှန်းစာပြီးတော့ဝိမာနိကပိတ်တာတွေပေါ့အဲ့ဒီပုဂ္ဂိုလ်တွေရင်ညွန့်မှန်းစာပြီးတော့ဘုရားမူကြီးတဲ့တန်ခါတွေအပင်ပြင်ပြီးတော့အဲ့ဒါသူတို့ကိုအမြဝေရင်တော့သူတို့လည်းပဲအဲ့ဒီကုသိုလ်ကောင်းမှုကိုရသားတာတွေရှိပါတယ်မရနိုင်တာကတော့ပြေးတိုင်ငရဲဖို့မဲပါဖို့မဲတယ်လေဟာငရဲမှာခံနေရတဲ့ငရဲသူငရဲသားတွေကတော့ကုသိုလ်ကောင်းမှုဘယ်လိုနည်းနဲ့မှအဲ့ဒါမရနိုင်ဘူးတဲ
أبايا صورة بوكا لونا نيفان دونا يا جاوم سيدة كودو كامو ما كينه بونو أبي بونو خبره إلى دي أبي بونو يانغواره تيما دينيا بني بيوما غا بيداي نعيه جاوم بيوما ما جاوم بيوما لين إيه بني لو بيدا بندرو غانو جابو نيدا نعيه شتات نعيه بنتاله เออนัยยะชิฏฐะเจ้าก็ไม่ပြောเกินมานัยยะเจ้าก็ပြောมั้ยนัตถิอโยอิจฉาตินิรยอปาลีโลนิรยะหลอกเอตถะอีโหมาอโยฌานาตินัตถิไม่ရှိอิติอีโตฌานาไม่ရှိจีนจองนิรยอนิรยะมีวังเยมีอีเตนัยยะบงโซราบะโลบงโยรงโซยฌานตาทุกข์บาตะคุมาไม่ရှိเดบงโงเยบง ฌานาทุกข์ปาตะคุมะไม่ရှိတဲ့ဘုံကိုဘာဘုံလို့ခေါ်ဆိုလိုက်ပါฌานาทุกข์မရှိပါခေါ်ရငရဲပါฌานาทุกข์မရှိပါခေါ်ရငရဲပါฌานาทุกข์မရှိပါခေါ်ရငရဲပါ ငရဲလို့ဘာကြောင့်ခေါ်တာတော့ဆိုဈာနာဒုက္ခပါတခုမှမရှိတဲ့ဘုံမလို့ငရဲဘုံတဲ့အဲ့ဒီငရဲမှာပြည့်တတ်တဲ့ငရဲကြီးရှိတာရှိတယ်ငရဲဘယ်နှစ်ထားနံပါတ်1ငရဲပြောမယ်3ဆိုငရဲတဲ့ဘာငရဲတဲ့လဲနံပါတ်2ကကာလတုတ်ငရဲတဲ့ဘာငရဲတဲ့လဲ နံပါတ်3ကနံပါတ်4ကရောဟုဝငရေဘာငရေတဲ့နံပါတ်5ကမဟာရောဟုဝတဲ့နံပါတ်5ကနံပါတ်6ကတာပါဏငရေဘာငရေတဲ့လဲနံပါတ်9ကမဟာတာပါဏငရေနံပါတ်9 နမရှိကအဝေစီငရဲတဲ့ဘာငရဲတဲ့လဲငရဲဘယ်နှစ်ထပ်ရှိလဲ၈ထပ်ရှိတယ်သူ့အထက်နဲ့သူ့နေတာအဲ့တော့ဘုန်းကြီးတို့ပြေတာပေါင်းတော်ကောင်းတို့ဟိုရန်ကုန်ကတိုက်တယ်အာယုပြုကြည့်လိုက်ဒါဥပမာလေးပေးလိုက်တာရန်ကုန်မှာ၈ထပ်တိုက်ကြည့်ရှိတယ်ဆိုလိုက်ကြပါဆိုအဲ့ဒါတထပ်ကိုငရဲတထပ်လို့ကိုယ်စိတ်တည်းအာယုပြုကြည့်လိုက်အဲ့တော့တိုက်ခန်းနေတိုက်ခန်းနေနဲ့မနေဘူးလား အဲ့ဒီတိုက်ခန်းနေတိုက်ခန်းနေနဲ့နေတယ်လို့ငရဲခန်းနေငရဲခန်းနေရအဲ့လိုရှစ်ထပ်ရှိတယ်တဲ့အဲ့ဒီတော့အဲ့ဒီငရဲကြီးရဲ့အရှိအနောက်တောင်မြောက်ငရဲကြီးရှစ်ထပ်ရဲ့အရှိအနောက်တောင်မြောက်အရာ၄မျက်နာမှာတမျက်နာလျင်ငရဲငယ်၅ခုရှိသေးတယ်တဲ့တမျက်နာတမျက်နာငရဲငယ်ဘယ်နှခုရှိ ပင်ဘုံငရဲတဲ့ပြာဘုံငရဲတဲ့လက်ပံတော်ငရဲတဲ့တန်လျက်ရွတ်တော်ငရဲတဲ့ကျိန်ပိုက်ချောင်းငရဲတဲ့အရှိရမှာလည်းပဲငရဲ၅ခုဝိုင်းနေတယ်အနောက်ရမှာလည်းငရဲ၅ခုဝိုင်းနေတယ်တောင်ရမှာလည်းငရဲ၅ခုဝိုင်းနေတယ်မြောက်ရမှာလည်းငရဲ၅ခုဝိုင်းနေတယ်တထထထမှာငရဲ၁မျက်နာ၁မျက်နာကိုဘယ်နှခုရှိလဲ၅ခုရှိလေးမျက်နာဆိုတော့၂၀ဘယ်လောက်လဲ တထထမှာငရဲ20ရှိတယ်တထထထမှာငရဲဘာမှမလို့ရှိတယ်အဲ့ဒါငရဲငယ်တွေပါတယ်လေငရဲကြီးတယ်ဆိုတာမကြဘူးလားဟမ်မပြောဘူးလားဟဲ့နေငါမဆဲတော့ဆဲငရဲကြီးလိုက်နေတယ်ပါတယ်လေပြေးတိုင်းငရဲကြီးရှိတယ်လို့ငရဲငယ်လည်းရှိတယ်ငရဲကြီးရှိတယ်လို့ငရဲကြီးက၈ထပ်ရှိတယ်ငရဲကြီးက ငရဲငယ်ကတထထထမှာ20ရှိတယ်အဲ့ဒါဘုန်းကြီးတို့ပြည်သားပေါင်းသူတော်ကောင်းတို့အဲ့ဒါလေးမှတ်ထားအဲ့တော့၈ထပ်ဆိုတဲ့အခါကျတော့ငရဲငယ်ပေါင်း160ရှိတယ်ငရဲငယ်ပေါင်းဘယ်လောက်လဲ
ငရဲငဘောင်တရားဆောက်ဆက်ရှိတယ်အဲ့တော့ဘုန်းကြီးတို့ပြည်သာဘောင်တော်ကောင်းတို့ဒီနေရာမှာထပ်ပြောအောင်မယ်ငရဲတနေယမမင်းဗါလဲလေယမမင်းဆိုတာမကြားဘူးလားဟောဘုန်းကြီးတို့အလူတွေပါလေလို့လို့အမြဝေတဲ့အခါမှာလေလူတို့တနေပြည့်ရှင်မင်းနတ်တို့တနေငရဲတနေယမမင်းဗါမင်းနဲ့လေ ยมมเมหะบ่อยู่เปยได้ประมาณนี้โซยเลยงเยจีนี่มายมมเมลงมาไม่ရှိဘူးတဲ့ငရဲငယ်มาပဲရှိတယ်ประมาณရှိလဲยมมเมဆိုတာสุตุมาเนี่ยณแท้มาปาวินเนี่ยเวมานิกะปိတ်ตาเมนี้ပါပဲတဲ့အဲ့ဒီยมมเมကြီးဟာအလုံးကိုသဘောကောင်းတယ်တဲ့ยมมเมကြီးကအလုံးကိုစိတ်ကောင်းရှိတယ်တဲ့ အဲ့ဒါသူထံကိုယမမင်းထံကိုဘယ်လိုပုဂ္ဂိုလ်မျိုးရောက်သွားမှာတော့ဆိုရင်ကုသိုလ်အကုသိုလ်နှစ်မျိုးလုံးရောပြီးတော့လုတ်တဲ့လူတွေယမမင်းရှိကိုရောက်ပဲတဲ့ဘယ်ကိုရောက်ပဲတဲ့ယမမင်းရှိကိုရောက်သွားတဲ့အခါကျတော့ယမမင်းကသူ့ရှိရောက်လာတဲ့လူငရဲကိုတိုင်းမခံရသေးဘူးသူကကုသိုလ်အကုသိုလ်ရောနေတာကိုရောနေတဲ့အခါကျတော့တေကန်ကြီးကျတော့အကုသိုလ်အာယုံပေါ်လာတော့ယမမင်းရှိရောက်သွားတယ်ငရဲတိုင်းမ
င်းလုပ်ပြမှာတော့ငါမကုသိုလ်ကောင်းမှုမလုပ်ဘူးလားအဲမလုပ်ပါဘူးမေ့ပြီးတော့မလုပ်ပါဘူးလို့ပြောပြောတဲ့အခါယမမင်းကမင်းလုပ်ပါတယ်กว่าကုသိုလ်ကောင်းမှုမင်းကုသိုလ်ကောင်းမှုလို့တော့မင်းငါကိုလေရေထဲချပြီးတော့အမြဝေးတာမှန်ပြီလားအဲ့ဒီလိုယမမင်းကတတိပေးတယ်ယမမင်းကမလုပ်ပေးလေကုသိုလ်ကောင်းမှုအစပေါ်ပြီးတယ်မင်းကကုသိုလ်ကောင်းမှုရဲ့အဲ့ဒီတော့ကမင်းအမြဝေထားတယ်လေကွာမင်းမမှတ်မိတော့ဘူးလားလို့အဲ့ဒီလိုကုသိုလ်ကောင်းမှုကိုအစပေါ်ပြီးလို့မှကုသိုလ်ကိုသတိမရတော့ဘူးဆိုရင်တော့မင်းတိုင်းနဲ့မင်းကံခံပြီးတော့လို့ဆိုပြီးတော့ဆိုင်းရငရဲကိုပို့တယ်တဲ့ဒါကြောင့်ဘုန်းကြီးတို့ပြည်သားပေါင်းတော်ကောင်းတို့ကုသိုလ်ကောင်းမှုလုပ်တဲ့နေရာမှာစိတ်ပါလက်ပါထက်ထက်တန်တန်ရွှင်ရွှင်လန်းလန်းမှတ်မှတ်ရရလုပ်ရတဲ့ကုသိုလ်လုပ်တဲ့ဆိုတဲ့နေရာပြီးတော့မျိုးမလုံးရဘူးကိုလုံးတဲ့ကုသိုလ်ကောင်းမှုကိုလည်းပဲမကြမကြနှလုံးပြန်သွင်းပြီးတော့မကြမကြဝမ်းမြောက်ဝမ်းသာဖြစ်ရတယ်ကုသိုလ်ဆိုတာတခါလေလုပ်ပြီးမပြီးဘူးအမြဲတမ်းအာယုံပြန်ပြန်ပြုတ်နေရတယ်ကုသိုလ်ကောင်းမှုဆိုတာအခုယမမင်းကြီးကမေးတဲ့အခါမေးပြီးရောက်သွားတဲ့အခါမှာအစပေါ်ပြီးတာတော့မှကုသိုလ်ကောင်းမှုကိုသတိမရတော့ဘူးဆိုရင်တော့ဖြင့်အဲ့ဒါမင်းတိုင်းနဲ့မင်းကပါတော့ကွာလို့ဆိုပြီးတော့အဲ့ဒါဘုန်းကြီးတို့ပြည်သားကြီးသူနဲ့ဆိုင်ရာငရဲကိုပို့လိုက်ရောတဲ့အဲ့တော့ယမမင်းထံမှာအစစ်စစ်မခံရတဲ့လူတွေရှိတယ်တဲ့အဲ့ဒါကတော့ဘယ်လိုလူမျိုးလုံးဆိုလို့ရှိရင်အကုသိုလ်ကံတွေတိတ်ကြီးမာတဲ့လူတွေကတော့ယမမင်းထံမှာအစစ်စစ်မခံရတော့ပဲနဲ့ငရဲရှစ်ထပ်ထဲမှာသူနဲ့ထိုက်တန်တဲ့ငရဲတစ်ထပ်ထပ်ကိုပို့တယ်တဲ့အဲ့ဒါလေးတွေဘုန်းကြီးတို့ပြည်သားပေါင်းတော်ကောင်းတို့ဆွေးဥစွာမှတ်တာပါအဲ့တော့ငရဲရှစ်ထပ်မှာအပူဆုံးငရဲကိုဘုန်းကြီးပြောမယ်ပြည်သားတိုင်းတိန်းဆုံးငရဲတဲ့ဗာငရဲတဲ့လေငရဲရှစ်ထပ်ထဲမှာရှင်ရဲ့အနေဆုံးအသက်တာဆုံးတတန်းအတူဆုံးငရဲကတော့တိန်းဆုံးငရဲတဲ့ဘာဖြစ်လို့သူ့ကိုတိန်းဆုံးငရဲလို့ခေါ်ရတာတော့ဆိုရင်တံပုဏ္ဏပုဏ္ဏဇေဝတိဧထာတိတိန်စီဝောဧထာဤငရေ၌တံပုဏ္ဏပုဏ္ဏအဖမတလဲလဲဇေဝတိအတ္တရှင်တကုန်ဤဣတိထောကြောင့်တိန်စီဝောတိန်သောငရေဟု၍တထဘံကောင်းစွာမသွေမသာထိုက်ပါပြီတော်တည်းဘာဖြစ်လို့တိန်ဆုံးငရဲလို့ခေါ်ရတာတော့ဆိုရင်တဲ့အဲ့ဒီငရဲကိုကြားသွားတဲ့လူခါဘုန်းကြီးတို့ပြည်သားကြီးငရဲခံရပုံလေးပြောမယ်။ဘွားကနေဆိုအဲ့ဒီပုံမှာသွားပြီးတော့တခါတည်းလူသွားဖြစ်ရော။အခုဒီဘွားကနေသေသွားလို့မဆိုးအကွက်ကြီးနေဆိုရင်လည်းပဲငရဲမှာမဆိုးအကွက်နေပဲ။အလောင်းမြေမြုပ်တုံးကထည့်ပေးလိုက်တဲ့အဝိဇ္ဇာပုံတရံအတိုင်းအဲ့ဒီအဝိဇ္ဇာအတိုင်းကိုခံရမယ်ငရဲမှာဘွားကလေးတို့တခါတော့ပေါ်လာတယ်ပေါ်ပြီးတော့ကြောင်တောင်တောင်တို့ဟိုကြီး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 နေတော့မှာ
ยมะโดยมะกะเรยมะโดยมะกะဆိုတာငရေတိတ်တွေရနာမယ်ဘယ်သူနာမယ်လဲအေးยมะโดတဲ့ငရေတိတ်တယောက်ยมะกะလို့ခေါ်တဲ့ငရေတိတ်တယောက်နတ်ဘလူကြီးတွေပါတယ်လဲမရေးတာရဲ့အဲ့ဒီနတ်ဘလူကြီးတွေကအဲ့ဒီยมะโดยมะกะလို့ခေါ်တဲ့ငရေတိတ်တွေကငရေကြလာတဲ့လူတွေကိုကြောက်ကြပဲကြကြမိမပဲကြကြလာခဲ့အဲ့ဒီလူတွေကို ဘာလို့တော့ဆိုလို့ရှိရင်ဓာတ်တွေတန်လျက်တွေရဲတဲ့ပစိန်တွေနဲ့တခါနဲ့အဲ့ဒီမှာဝိုင်းခုတ်တာပဲတဲ့မိသားကြီးခုတ်ကြံထိုးကြံဆွာကြနောက်ပြီးဆိုဘယ်တလို့တော့နှုတ်နှုတ်ပေါင်းအစင်းပြစ်တာဘုရားငါးစင်ပေါ်ဟင်းပြချက်တယ်လို့လားမသိပါဘူးလူကိုတခါနဲ့နှုတ်နှုတ်ပေါင်းတခါနဲ့ဆင်းပြီးတော့အမြင်တွေအသားစားတွေချစ်သွားတဲ့ထိအောင်ကိုအဲ့ဒီမှာနှုတ်နှုတ်ပေါင်းဓာတ်တွေပစိန်တွေနဲ
ตีตัวอยู่อะไรมาตีตัวมีเนี่ยสวนเลยสวนอากูตุกันมะกงดีวางกันในอะไรมาลูกยังคิดได้ไหมล่ะเราเจ้าเสียกองนู้นเออเราไปเราไปเราบอกเราเจ้าเราบ้านเนี่ยดูเราสวนเลยสิเลยโอ้อาสางานนี่เลยเชนเดียร์จ้าเลยโอ้จีจ้าโอ้จีเชนเดียร์โอ้จีดึงลูกเดียวยาวตัวเลยค่ะมาจ้าเดียร์เชนเดียร์ก็ไว้สวยละหัวสวยดีอ่ะสวยเนี่ยเออเดี๋ยวสวยเดี๋ยวเราไปเนี่ย ยังไม่ด้วยยังไม่กล้าลูกเลยเงยดีนี่ดีกันเลยเงยกูยาวลาดเดอเอรีลูกกูวันสวยบีโดอากูลงด้านดีภาษาอินเดียเนี่ยเขาเด้เต็งโซเงยเด็กบุญลงหาไปอยู่ที่ใดชูมาโซมีมาโซเอาเตยโยยเอาไปเอจ่าไม่เนี่ยสักกันมาละเอาเงยด้านดีเนี่ยเงยดีเนี่ยเขาเทศทุบยาเนี่ยดีฮะอัลลอฮ์ลูกเจ้าเสียเขาเนี่ยเลี้ยงมองได้จ่าเนี่ยข้ามา เมื่อเท้ามันไหลลงนี่เดียร์ยายขับไปแล้วแต่โอ้โหเต็งโยโย่เนี่ยมีเป็นยี่ตะกุลกว่าลอยใหญ่เนี่ยตะลุ่มเว้ยเนี่ยเอรีเต็งโยเมียมาขันยาเร่เมียดูเมียตาเดียฮะโน่นเบาด้านเนี่ยเส้นขันยาเร่เอรีเต็งโยเมียแต่ดังอ่ะบลาอุเชโรสุอันนี้ง่ายยาเร่บลาอุเชโรเร่เลยเต็งโยแต่ดังเนี่ยเต็งโยเมียแต่ดังอ่ะอันนี้ง่ายยา เก๋ตัวเด็ดเนี่ยพอยืนดูเด็ดเนี่ยพยายามจะจี้เอาตัวเราสิมาเต็งโซเงยเย่มาแต่นี่เนี่ยแต่เนี่ยแต่เยี่ยขอรับบ่พอยืนดูลูกีมาส่วนเนาะแต่เยี่ยกูเนี่ยเสียลีน่าอีแต่เยี่ยกูวันนี้น่าอีสิเลยแต่น่าอีเนี่ยมาแต่เอรีเต็งโซเงยเย่แต่เยี่ยฮะลูรีแต่เนี่ยตัวเมื่อส่วนเนี่ยปองกูทั้งสิเลยเนี่ยปองวันนี้น่าเนี่ย ตัวเตี้ยกูเนาะลูกอันนั้นเนี่ยตัวเองเนี่ยบ้าบ้าเลยเต็งโซเงยเย่มาเตี้ยเพ่ขันยาเอาเนาะลูกอันนั้นเนี่ยตัวเนี่ยกูทำเองลูกอันนั้นเนี่ยบ้าเลยอันนี้กูทำขันยาไม่เนี่ยแกพูดอยู่พี่ตาอีสุจีดามาเว้นเบียวทำยังเล่นเนี่ยเนี่ยเงยเย่ทำยังอาจารย์เว้ยกันจะมาอะไรยาวใจยาวตัวเนาะ ทุกเบาคุ้มสวัสดิ์จ่าเร่ท่านชาตุตุเตชิมโยโม่ได้ยินเสียงเขาย่าเร่บุญเต็งอาญาลูมาตัวเย็นแต่เย่กูจะไม่สิเร่ต้องอย่าเข้าเสกกูจะไม่เอาเย็น เวลาสิเมลตัวจ้าเวเอ็นอาจะดึงดวงเงยเอเตเพอเมียมาบากเวเวียนเบียวเทมีเลนเนียเนเงยเทมีอาจ้าเวกันจะมาอะไรเอาใจเอาตัวลุ ชูเป่าเข้าสวัสดิ์จ่าเร่ท่าท่าตัวตัวแต่เสียงโยมแต่ยงเงยคอยอะไรบ่งแต่งงานลุมาด้วยยิ่ง
ตะเยกูซันเนี่ยสิเดต้องอย่าชาวเซกูซันเหมี่ยวเย็นเบลาวสิมะเลตั้วจากวยเอ้าล่ะก็ตึงกูงะเยอะเป้อเมยมาบากวยเอ้ไดเส้นน่ะจีซ้ํามาลุตะตั้นเนี่ยตั้วจีตึงซูงะเยเด้ตะเยกูเด้บ่อยู่ลุตะตั้นเนี่ยตั้วลุสิ2กูซันสิเด้เอ้บ่ลาวสิเด้เด้ อเมเลอเมเลอเมเลงเยจะตั้วไปสู้เปลี่ยนแต่ละบ่มันเลยเว้ยบ่สู้ล่ะเอ้อล่ะเปล่านี่ล่ะโหอ่ะตะเน็ดสู้หิบ่รู้นี่บ่ต้องสู้ล่ะตั้วจิโหก็ตะเย็ดกูที่มาเนี่ยปองกูซันเนี่ยปองบะแล้วแหละเนี่ยปองกูซันเนี่ยเมตตาติบะแล้วจ้องเสียกาวนูสู้ล่ะวินเปี่ยวแท้เนี่ยเล่นเนี่ยเนี่ยงเยดิเนี่ยอาจารย์เวตันจะมาอะเลยเอาจ่ายเอาตั้วหลูโทปองเข้าสว่าตัดจ่าเด้ โบกันเตี่ยวแท้โอ้มันงเยดิเนี่ยไปอ้าก้าวน่ะยมดอยมกะโหลขอได้งเยดิญีดิน่ะบ่รู้จริงดิละมองน่ะเป้ซ้อพี่แล้วตะกาเนี่ยตาดิเนี่ยนุ่งๆปองอึนจิตาท้วนบ่าวโคซาตัดจาเดทัฏฐะโตโตอะตะศีเมียวหมูอะกูก็บ่กงเมียวล่ะบ่กงนี่เฉ็ดๆลูกเปลี่ยนเพิ่นไปไอ้นี่หน้านี่วากันเนี่ยเปลี่ยนบ่เว้ทัฏฐะโตโตตัดศีเมียวหมูติงโกงเยขอยะเด ဘုံတက်9လူမှတွေ့ရင်တရက်9တန်းနှစ်ရှိတယ်။3169ရင်3169ကိုတနှစ်လို့ခေါ်တော့သူတို့တက်တနှစ်နဲ့မြောက်လိုက်စမ်းနဲ့အမလီကနန်းတွေကိုအများကြီးထွက်လာ။3169ရင်ဘယ်လောက်ရှိမလဲတွေ့ကြကွယ်အဲ့ဒါကသိဆိုငရဲ့အသက်ဖဲအမြဲမပါကွယ်ဘေးတန်းတွေအဲ့ဒီငရဲ့မျိုးကိုတရားဟောတဲ့ဘုန်းကြီးဟောတရားနာတဲ့ဘေးသားကိုရောက်ဘူးပြီ။ ရောက်ခလာမရောက်ခဲ့ဘူးလားရောက်ဘူးပြီပြီရောက်ဘူးပြီပြန်လွတ်လာတာမဖြစ်လာတာလေအကုသို့ကံကုံသွားလို့ဘာကုံသွားလို့လဲမြတ်စွာဘုရားကတတ္တဝါတွေမရောက်ဘူးလေဘုံမရှိဘူးလို့ဟောလာတာကို30တဘုံပါလေလူဘုံနတ်ဘုံမြမဘုံငရဲဘုံကြိုက်တဲ့ဘုံတွေသွားခဲ့ပြီပြီစုံစမ်းသွားလာခဲ့ပြီပြီသန္တရာခရီးသွားနေတာမရောက်ဘူးတဲ့ဘုံမရှိဘူးတဲ့မဖြစ်ဘူးတဲ့ဘုံမရှိဘူးတဲ့ အဲ့ဒီငရဲဘုံမှာတရားနာတဲ့ပရိသတ်တွေကိုတရားဟောတဲ့ဘုန်းကြီးကိုရောက်ခဲ့ပြီးပြီလားမရောက်သေးဘူးလားဗာဖြစ်လို့တဲ့အကုသို့ကံကြောင့်ဘာကံကြောင့်လဲကုံသွားပြီကုံလို့လွတ်လာတာပေါ့ဟုတ်တယ်မို့လားပြန်သွားခြင်းသေးလားအမလေးပြန်မသွားခြင်းတော့ပြန်မသွားခြင်းတော့ဘုရုံးကမတိလို့လုတ်ပြီးလို့သွားတာကံကောင်းလို့လွတ်လာတာကုံလို့လွတ်လာတာ ဒါကြောင့်မို့လို့ဇလိတံဝုဒ္ဓဟတိခန္တိတံပိနေရယိကဇိဝတယမေကုဏောတိတိန်ဇိဝတိဘဝုစတေယံမိနေရယိကံကြမယင်းဖန်လာခြင်းကကံကြမယင်းဖန်လာခြင်းကမကွင်းနိုင်အောင်အတင်းဆောင်လျက်တွဲလောင်တေရှိအကျဉ်းတို့သောငရေကြီး၌နေရယိက အမြဲအစွဲအနေနဲ့ဖြင့်တသက်တဲ့ဆူငရဲသူတတ္တဝါတို့သည်ဇလိတဝုဒ္ဓဟတ်ထေဤပြောင်းတလဲ့လဲအယောင်ထွက်သည်လက်နဲ့တိုင်းဆွဲငရဲထိန်ကြီးတို့ကခန္ဓာတာပိသေအနေရောက်အောင်တောက်တောက်ဖြာစင်တန်ညင်းအပ်ပါကုန်တော်လိ ပုဏ္ဏပိဇေဝတံအကုသို့ကံမကုန်မြလျင်တပန်ဆက်သည့်အသက်ရှိကြလေကုန်၏။တောနိရယောဒုက္ခရောကံမကုန်မြလျင်တပန်ဆက်သည့်အသက်ရှိယောငရဲဘုန်းကြီးသောတိန်သိဝတိတိန်သူငရဲဟူ၍ပါဝဇတိ ပြုတ်ပါအလိုက်ရုတ်တကြိုက်အောင်ကောင်းစွာမှန်သွေခေါ်ဆိုအပ်ပါပြီတော့တည်းအေးငရဲကြီးရှိတာထဲမှာပထမဦးဆုံးငရဲလို့ခေါ်တဲ့တိန်သူငရဲတဲ့ဗာငရဲတဲ့လေ
أري دعوة نعمة خامي أو نعيري ما خامي لو أجوء أجان أقوله كان ليري شيء دين نعيري نعيري ما بيو خان ها تجاوزي أقول نا بي نعيري ما خامي لو أقوله كان أجوء جان ليري جان ليري بيه ما بيو خان يا مدرسة نعيري نعيري ما بيو خان تما بيو خان يا مل نعم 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 دلو نبي ابي تنراجي لنيري ابي جادو عمي سوي ابي تنرا ما دوي لنيري بشنيري لبو لبو عبيا يابو سورا تيكا باري تاجو ميزو عبيا جنكورو ميزا منو تادا باوا دونا باري باري لي منو تادا باوا دونا باري لو بشيكو يا غيري لو بيا مهولا เอเวียจึงก็เหมือนกันลูกอภิญญาเกเรตังกงลงนะเยบวชไปตะบวชตะไลษาบวชเอกไผ่โลเปยตะลุลาเรเวถาบาอ๋ออนิจจาเกเรบงบวชวาทนาเสยไอ้ตุยลูกบวชยောက်ลาเอริเสยไอ้ดิปาลาลาเวปาลาเรกาจาโรเบเนบุคคลผิดตรงสรุปโลภะดิโทสะดิโมหะดิเสยไอ้ดิจ้ําพี่รอลูกโลกยောက်ลาเปียนโนเลเวลีดิลูหา โซซ้องมาลงเมียฮ้อลงเปียวลงเมียอ้าดุนยาเตเตตาตุปิสิโกตุตาเมียซอกาเลยเปียวเสซูไตนออะยะตองลุ้งเชนนาดิเทนไนเจ้อดาเวเด้เอ้อน่ะสยายปาลาบาปาลาดาเลยเอโหเมียโหตะไลษาบงไปตาบงนี่มาอนิจาละเดคันเจ้อเอริบงก็สยายดิกาปาลาเด้เด้เปยตันดิเอ้อถ้าจังโหลเมียชินโกโลเมียกะฉิตาโด เนยบงนี่ฮะเปล่าแม้สอยิ้มกုံไหนกูเด้เนยเยตะตันเนยเสยดุขะยอกกုံนี่จောက်เสียหูเนี่ยกูก็ไถ่ข่องอเปลีเมียวอโซชิซองเสยดุขะลงอกงอองยัดเสินซอหอเปียวมกုံมองอี้เดกะอี้เบยีโหเปียนอจีซองแลเวแค่เสินญ อบายะเบอะยีตะเลอะจีโซอะลุงมะสิจิงอะยีตะกะอะยีเบยีจีเดอบายะเบวียีจีเดเอริเบกะเวียนอองเกอริยะภิอะติเตยะเมอะเบตะคาจะปะยันยะเคเตอะเบมะเบตะเวเลเล เปลี่ยนยောက်ล่ะแลหลูแก่ขะกวยยุ่งหยันโซจันโยกังกงเด้อะเบเปลี่ยนจะตวายเปลี่ยนแต่ละโหมะล่วยผู้เด้แต่ละเยแล้วเวเปยตันติหลูจันใส่จันเด้โหมาปาลาเด้ใส่ย้ายดีล่ะหลูบวชชีอองกู้ล่ะพี่รอหลูจันใส่จันผิดเด้อะเบตะคาจะเปลี่ยนยาแค่เด้อะเบมาเวตะเวแลแล เปลี่ยนยောက်ล่ะแลหลูแก่ขะกวยยุ่งหยันโซจันโยกังกงเด้เอริโลอเปเบี้ยดิโกจောက်ผู้ลั่นบ่โลพระญาติกรณญาติเทวจุฑตุฑตังมาเมยคันดิฮ้อแก่ดาตุฑตังนามเมกเทวจุฑตุฑตังเนี่ยอะตุฑตังเนี่ยแลเอถ้าจังบ่โลพระญาติปิตาบังตรอก้องโนตาธนาดอยีเนี่ยตื่นจုံนี่โดมมา มีก้องผ่าก้องเสียก้องนี่ท่านชิดกันพี่แล้วตรุเยอสงมาฤดูอย่าเอาอยู่พี่แล้วกุตุอกุตุขวัญชันติมีพี่แล้วกุตุโกสร้างอกุตุโกช่างปากุสร้างปากุช่างเอกุตุโกสร้างอกุตุโกช่างพี่แล้วหนีมาอเปภีก็ล้มเด้บาลปันฑิตะตุสุราชื่อดีเด้ เอริบาลปันฑิตะต้องมาพระญาติกรณญาติก็อุปมาส่งพี่แล้วฮ้อล่ะฉินาโรยาโซวะตาตะโคเตี่ยวกูพั้นมิยอ
ဟာမိတဲ့ခြေတော်ကသူများပြည်စီခွင့်ရအသက်တွေခမ်းနဲ့တတ်ရပါတယ်အဲ့ဒါဘယင်းအမိန့်နဲ့အဲ့ဒီရာဇဝတ်တာသခိုးကိုမနေ့ပိုင်းမှာလှမ်းအချက်တရားနဲ့လှမ်းအချက်ဘယ်လောက်ထိုးရမလဲအဲ့ဒီသခိုးကိုလှမ်းအချက်တရားထိုးမသိဘူးလားမသိဘူးညနေပိုင်းမှာလှမ်းအချက်တရားထိုးတဲ့လှမ်းအချက်၃ရာ ခန္ဓာကိုယ်တစ်ခုလုံးမှာသခိုးကိုထိုးတဲ့လမ်းချက်ဘယ်လောက်လဲအဲ့ဒီလိုလမ်းချက်၃ရာပြင်းပြင်းထန်ထန်ထိုးပြီးတော့တတ်တာတော့မှမသေးတဲ့သခိုးဟာဒုက္ခဝေဒနာတွေကိုဘယ်လောက်တောင်ခံစားရမလဲဆိုတာစဉ်းစားတာကြည့်ပြီးတော့အဲ့ဒီလိုခံရတဲ့ဝေဒနာချက်အစာပေါင်း ထောင်းတောင်းကငရဲမှာခံရတာကပူပါတယ်တဲ့လက်ထဲမှာဆုပ်ကင်လို့ရတယ်ခဲလုံးလေးတစ်လုံးနဲ့မြင့်မို့တောင်းကြီးနဲ့နှိုက်ကြည့်တယ်မြင့်မို့တောင်းနဲ့ခဲလုံးနှိုက်လို့ရလားမြင့်မို့တောင်းကြီးကကြီးကြီးဟုတ်တယ်မို့လားလက်ထဲမှာရှိတဲ့ခဲလုံးလေးဟာသေးသေးလေးအဲ့ဒီလိုနှိုက်လို့မရသလိုပြောပြလို့မရလောက်အောင်ကိုနှိုက်လို့မရသလိုငရဲမှာခံရတဲ့ဒုက္ခကလည်းပဲပြေးတတ်တယ်အလုံးလုံးကိုဆင်းရဲပါတယ် ยาวินสีตังเบิกขเวนะทุกขะตังอัคคณีนาปัพพุณีตงยาวะทุกขะนิรยาเบิกขเวยันโตเมอุชินตังโตยาวุสีตังนยะมาเสยะตะลอกอัคคณีนาภะยะหัวจะรอมุทะภิปัพพุณีตงอภิสงโตยอกเชนา นะทุกขะตะมะเลวะนิรยะนะเยติยาวะอลนเตตะละยังทุกขะสิญญะสิตะสิญญะยะอะยัตโตบะเวดีโลภะคะวะโพโนชาวสุอองลันทูผิดโตมุโสพะยาศีโกโรมยะกะอะวะสาวะกะรุณาเสธามิตรอาภิเป็นจ้าโรมุไลมาเวตะดี ใจเมตตาเตนมัตติงเยปี้ทวาบีตึงโซงเยบางเยเลนมัตติงเยกังโหเปียวเมกาละตุ่งเยเตบางเยเลกาละตุ่งตันปาติตวาอิทธาติสันติกาละตุ่งโตอิทธาอิงเยมากาละตุ่งตันเมเนตอตะมินโจโก ပါတိတဝါချွေတစ္ဆန္တိရွေကြလေကုန်၏ဣတိထောကြောင့်တောနိရယောထုံငရေသည်ကာလတုတ္တောကာလတုတ်ငရေမိပါပေသည်လို့ဒဋ္ဌဗံကောင်းစွာမသွေမသာထိုက်ပါပေသည်ကာလတုတ်ငရေကိုရောက်သွားတဲ့ အခုတော့ကံကြီးမားတဲ့သူများတဲ့ဒေသသူပစ္စည်းကိုသူသားမယားစွာကလိန်ပြောအရဲတော့လှုပ်ချင်တာလှုပ်သူစီရဲ့အလှုပ်လှုပ်ထားတဲ့ပုဂ္ဂိုလ်သွားကောအဲ့ဒါကာလသုံးငရဲရောက်ရောက်တဲ့အခါကျတော့အဲ့ဒီရမတော်ရမကလို့ခေါ်တယ်ငရဲဒင်းကြီးတွေကထွက်ပေါက်လေးပေးထားတယ်ဗလီပေးထားတယ်ပြေးပေါက်လေးပေးထားတယ်ပြေးကွာလို့ဆိုတယ်ပြေးကွာလို့ဆိုတော့လွတ်ပြီးတင်ပြီးတော့ပြေးတာပေါ့ဒေသကြီး ပြေးလေပြေးရောတခါတဲ့နောက်ကနေပြီးတော့လေအယောင်နေတပြောင်ပြောင်တောက်နေတဲ့တခါတဲ့လက်နဲ့တင်ဆွဲကိုင်းပြီးတော့ပေးလို့ပြေးတာကြီးနောက်ကနေတခါလိုက်တော့တာပဲတဲ့ပထမတော့ရက်ကြီးနေသေးတာပြေးကွာဆိုတော့ပြေးတာပေါ့နောက်ကနေအဲ့ဒါရမတော်ရမကလို့ခေါ်တဲ့ငရဲတင်းကြီးတဲ့နောက်ကနေလိုက်လာတဲ့ခါဟာလိုက်လာပြီကွာလိုက်လာပြီကွာပြေးပြေးပြေးဆိုအကုန်လုံးတခါတည်းဆူပြီးတော့ပြေးကြအောင်ပြေးရင်ပြေးရင်ပြ
ยมรอยมกโลขอได้เนยเด้งนี้นี่ล่ะตะคาเนี่ยพั้นชุบตาไปพั้นชุบพี่แล้วมะขุนลงเนี่ยกองมะขุนลงเปลละตะมาเนี่ยเปลละฮะถ้าพี่ได้คาจะไอ้นี่มาบาโลโตสุขันธากูบ่มาดิจูเมเมเนี่ยเมตตาล่ะดิจูผู่ล่ะจูเมล่ะไอ้ล่ะบ่งนี้โดดิละกะมานี่ตรงเนี่ยจูปอละตะมาเนี่ยจองตะเมนจูโลขอได้ชื่อตรงน่ะ ไอ้ตะเมนโจเนี่ยคณะกูมาโจเมเมจีเนี่ยตะคาจะโจ้ซั่วล่ะเว้ยผู้บักก็ยมกะเนยเรงนี่หยอกก็โจ้เนี่ยซวยมัดมัดปี้ๆล่ะมัดปี้ๆไอ้นี่มัดปี้ไอ้นี่โจ้อไตเมียนตาพี่แล้วบาโลตรงดาเนี่ยขุบตาเลย
มันได้เข้าด่าเลยล่ะเอ้ตัวล้วยมาจอกลูกโจเนี่ยเตะได้พี่แล้วมาโจลีเนี่ยตําพี่แล้วไอ้โจตะเจ้าเนี่ยด่านี่เนี่ยคณะคกๆๆๆๆพี่แล้วฉ่าด่าเลยป๊อกใส่นี่เนี่ยเข้าด่าเลยนาล้นโหลเลยไอ้นี่มาตะคาเนี่ยอ๋อเฮ้นี้ญูพี่แล้วอําเลมะลุบาเนี่ยมะลุบาเนี่ยยําบะรอยําบะกะมีนี่โหลเย้มะลุบาเนี่ยมะยาโหลเลิกกันลาเฮ้กว่าจะเข้ากว่าไอ้นี่โหลเนี่ยบุญรู้พี่ตาเย အဲ့ဒီလိုနဲ့နာလွန်းလို့အဟင်းညင်းညူပြီးတော့အဲ့ဒီမှာတင်သိအဂုရောကံကုန်ပြီလားမကုန်သေးဘူးမကုန်သေးပြန်ဖြစ်အဲ့ဒီနာမှာတင်လူပြန်ဖြစ်လိုက်အခေါခံလိုက်လူပြန်ဖြစ်လိုက်အခေါခံလိုက်နဲ့ညင်းကျိုးနဲ့တန်းတားပြီးတော့ခုတ်တဲ့ငရဲကိုကာလတုံငရဲတဲ့ဗာငရဲတဲ့လေအဲ့ဒီငရဲတန်းတားကဘယ်လောက်ရှည်ဆုံးဆိုလို့ရှိရင်မေတ္တာတွေသိသောငရဲတန်းတားနဲ့လေးစားတက်ပြီးတော့ရှည်တယ် လူတို့ရဲ့အသက်နဲ့တွေ့ရင်ကာလတုံငရဲတရက်ကိုလူတဲ့နှစ်ပေါင်း30နဲ့6တန်းနဲ့ဘယ်လောက်ကြလဲအဲ့ဒီကာလတုံငရဲကိုတရက်ဖဲခံမှာများများမခံနဲ့လူတဲ့နဲ့ပြန်တွေ့ရင်30ကြီး6တန်းနဲ့အမလီလူလောကအသက်ကလည်းတိုးလိုက်တာလူလောကမှာအသက်80ကြီး90တရာကိုသေးကုန်ပြီရှိသေးလားငရဲကြတော့သွားပြီးတော့အသက်ကသွားရှည်နေမြန် ငရဲတဲ့နဲ့တွေ့ရင်ဘုန်းကြီးတို့ပြင်တိုင်းတရက်ကိုတရက်ကိုအဲ့ဒီကာလတော့ငရဲရဲ့တရက်ကိုလူတက်တန်းနဲ့တွေ့ရင်နှစ်ပေါင်း30နဲ့6တန်းကြတယ်တဲ့ကဲဆိုလိုက်ပါဝင်းပြောင်းထက်မြက်လက်နဲ့ဆွဲလို့ငရဲထိန်မြန်လိုက်ကြတယ်အမောဆူကမူမိုက်လဲတော့ ဆွဲဆံမြင်သားလုပ်ကြတယ်မြင်သားရမှာဓာတ်နဲ့ခုတ်လို့ကာလတုံးလို့ခေါ်ရတယ်သူတို့ဟုတ်တယ်လူနဲ့တွေ့တော့တရက်3ကလေး6တန်းွယ်အဲဒါကကာလတုံးရဲ့အသက်ဖဲ အမြဲမပါွယ်ဝင်းပြောင်ထက်မြဲလက်နဲ့ဆွဲလို့ငရဲထင်းများလိုက်ကြတယ်အမောဆူကမူမိုက်လဲတော့ဆွဲဆံမြင်သားလုပ်ကြတယ်မြင်သားရမှာဓာတ်နဲ့ခုတ်လို့ ကာလတုံးလို့ခေါ်ရတယ်သူတို့အသက်လူနဲ့တွေ့တော့တရက်3ကလေး6တန်းွယ်အဲဒါကကာလတုံးရဲ့အသက်ဖဲအမြဲမပါွယ် ကာလတုတ်တေနတစ္ဆန္တိယံမိနိရယပါလကအနုပန္တာပပတံတေကာလတုတ်တော်ပုဗ္ဗဇ္ဇတေယံမိနိရယေတံဇမယေဖန္လာညင်းကမကွေးနိုင်အောင်အတင်းဆောင်လျက်သွင်းလောင်ပေစီအကျဉ်တို့သောငရဲကြီး၌နိရယပါလကပြောင်းတလဲလဲအယောင်ထွက်သည် လက်နဲ့တိုင်ဆွဲငရဲထိန်တို့ကြည်ဒီကအနုဘန္တံတာကောင်းတက်တိုက်ခွေးတွေလိုက်တော့ရိုက်နေတန်ညင်းအတင်းလိုက်အကုန်ပြီးဖြစ်၍ပပတန်တိဟောတဟိုင်းအမောဆိုင်လျေမူးမိုင်လဲညာငရဲသူငရဲသားတို့ကိုကာလတုတ်တင်နာတိရွေသမလက်ကြိုက်ထားသည် ပင်များတိုင်ယိုတမင်းကျော်ရှင်တစ္ဆန်တိတိုင်တန်ထက်အောင်ပက်လက်မောက်လျက်ရှေ့နောက်ရှုပ်ွေခုတ်ရွေးကြလေကုန်၏တောနေရရောဒုဗလိုတံမကုံပြန်လျင်ဖန်မှန်ရှုပ်ွေခုတ်ရွေးကြယိုငရဲဦးကိုကာလတုတ်တာတိကာလတုံငရဲဟူ၍ ပါဝဇေတိပြုပန်းအလိုက်ယုံတော်ကိုက်အောင်ကောင်းစွာဝန်သွေခေါ်ဆိုအပ်ပါပေ၏တကား
ไอ้ดึงโดงเงยเนี่ยกาละตรงเงยเจ้าเสียงก็ก้าวล่ะอมลีจะตีหนองหาเนาะคันน่ะไม่ช่องผู้คันย่าเองไม่ช่องผู้ต่อดีดิไม่หยอดดีลูกเอาเดี๋ยวมล่ะไม่ต้องให้ยาดิยาละไม่เอาล่ะหยอดพี่มาเปลี่ยนน่ะญีลูกยาละเอ้หยอดพี่มาเปลี่ยนน่ะญีลูกไม่เอาต่อดีดิบุญีลูกกันก้าวน่ะว่าก้าวน่ะเลย กังกาวนามะตวนเนี่ยมะตวนเนี่ยโหราไปได้ป่ะตวนลงมาเลยนะพระยาฮ้อแก่ล่ะบุดูฮ้อแก่ล่ะพระยาโกยกหญิงพระยาสกาลเลยยกมาดิโหดมุล่ะญาติพระยาก็ตัมมิญญาญาณเนี่ยจี้พี่တော့ฮ้อแก่ล่ะไอ้นี่โหลขันธ์ยะได้กว่าเนี่ยเงยมานอกนมาตรงเงยก็ตังคาตะเงยเนี่ยบางเงยเนี่ยแหละมหันตาสลิตะอยัปปะตะตัมปุณณปุณณขนันติอิทธาติตังกาโต เอตาอิงเยมามหันตาจีมาโกโนสลิกะอยะปะปะตาอะเลยังเปียงเปียงตอกตอตันตองโลติตัมปุณณปุณณอภัมมะตะเลเลหะนันติเจ็งเจตัตตะโกติอิติโทจองตอนิระยอทุงเยติตังกาโตตังกาตะเมยมีอิหุ ดาถาวังก้องมาด้วยมาตาไทยบาไปรอตรีกู้อยู่สนาเจเรเนี่ยบุญนี้อ่ะกู้อยู่สนาเจเรเนี่ยมาอเลียนตะเปียงเปียงเยเยตอกอ๋อยาวเนถั่วนี่เนี่ยตันมีผีนี้เนี่ยบันมีผีนี้เนี่ย ไอ้ตันบยาริเกินได้โหลหมัดบยาไอ้ตันบยาริอ่ะตะคาเด้มีดิตะหูตะเปียงเปียงอะยองนี่ถั่วพี่แล้วตอกเลยไอ้ละเงยขายมาตัวอ่ะไอ้มาตะคาวากันได้ตั๋วผิดตาวากันได้ตั๋วแล้วผิดได้ผิดก็ไอ้ตันมีบินนี้ปู่ตะคาได้เน็ดจ๋าตั๋วพี่แล้วคาตะเวเหมยตั๋วเลยดิบะตะเวเหมยตั๋วเลยคาตะเวเหมยตั๋วแล้วบะลุมะลุ้มลุ้มไม่เอา ตันมีบีจีก็ตันนี่เนี่ยညှတ်ထားတယ်လို့ဖြစ်တာခါတော့ဘယ်ကမြေကြီးတွေမြုပ်တယ်တန်တီးကမိကြီးလောင်းနေတာအဲ့ဒါနဲ့မိကြီးလောင်းတော့အော်တယ်ဟိုကြီးကြီးကြီးနေတော့မှဘိန်းတို့ပြေးတတ်ရဲ့အရှေးအနောက်တောင်မြောက်အရောက်၄အရက်၄မျက်နာကနေပြီးတော့မိတွေတောက်လောင်နေတဲ့တန်တောင်ကြီးတွေလိမ့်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 နေဘာနဲ့တူတော့ဆိုရင်လေဘုန်းကြီးတို့အခုဒီကမာဆဲတို့ဘာတို့တကူးသွားတဲ့ခါမှာလမ်းထ
ကြည့်တယ်နော်အဲ့ဒါတခါလေးမြည်ကြီးတွေကြည့်နေအဲ့ဒီပုံစံတိုင်းပဲတဲ့ဒါပေမဲ့တန်တောင်ကြီးတွေအဲ့ဒီတန်တောင်ကြီးတွေအဲ့လမ်းကျိတ်ကြီးမျိုးလုံးနဲ့မြောင်ကြီးထားလိုက်လူကနာမြေပြင်ပေါ်မှာခါတော့ဝဲမြုပ်နေတယ်အဲ့ဒီလိုလမ်းကျိတ်တဲ့လမ်းကျိတ်ဆက်လို့ပုံစံမျိုးတန်တောင်ကြီးတွေကလည်းမြည်တွေတခါတည်းတဟုတို့ပြောင်းလုံးတောက်ပြီးတော့ဟီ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 နဲ့အပန်းနေပြီးတော့လာ
ตัวนั้นเนี่ยมันมาตอลงมาแล้วตัวพี่ๆๆตัวอ่ะโหไอ้นี่แล้วแต่ก็ได้ไอ้นี่ยောက်ลาพี่แล้วเนยแขนยาได้ลูกโหลาจိတ်တယ်เนี่ยลาจိတ်တယ်ခါကျတော့သိတာပေါ့လာจိတ်တော့ပါပြည့်လေသိတော့လာจိတ်တဲ့ခါကျတော့သိတာပေါ့လာจိတ်တော့ပါပြည့်လေသိတော့လာจိတ်တဲ့ကြီးကအရှိကနေလာจိတ်ချောင်းသွားတယ်အနောက်ကိုပြန်ထွက်သွားတယ်ဝါကနေဆိုသူပြန်ဖြစ်ပြန်ဟောတယ်ဟောအခုဆိုတာမကုန်ဘူးသူပြန်ဖြစ်ပြီ
ตะคาเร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 ลาเพียงก็จိတ်เสียตะคูตะคูว่ากันเนี่ยสิเปลี่ยนพี่เหมี่ยวกะตะคูลาเนี่ยอะยังเลี้ยงเนี่ยน่ะก็ไอ้อเปี้ยนเนี่ยอลันๆจိတ်นี่ตาเลยเบยตาเยไอ้นี่งะเยก็ละตลอดค้านน่ะแค่เด้แค่ละมาแค่ฮู้ล่ะไอ้นี่งะเยမျိုးอสังขันนี่นี่เลยตั้วขันจริงแล้วล่ะลาจိတ်เสร็จเลยถ้าตะวะเปียวไปอีกแล้วงะจိတ်จริงซ้ํามาเปียแล้วไปได้นี่บ่รู้ล่ะตะคาเรปี้ตั้วลูกชายมาเนาะบ่ฮู้ เออบ่อยู่เมียตัวเมียนี่กูรองเมียกันตั้งไปอยู่แต่ญาณโนยิจี้พี่แล้วเอ้อขอแก่ดาพระเยซูอกุโตกรรมกุมไม่ชินเลยอ่ะอาชีก็ตัดจีเนี่ยลาจိတ်ตัวเลยปยาตัวเลยตีตัวเลยวากันเนี่ยเปลี่ยนพอเลยอนาคก็ลาจိတ်ตัวเลยตองก็ลาจိတ်เหมี่ยวก็ลาจိတ်อาชีก็ลาจိတ်อนาคก็ลาจိတ်ตองก็ลาจိတ်เหมี่ยวก็ลาจိတ်เนี่ยอ๋อ 4,000 กว่าครั้งแล้วก็จี้ไปแล้วพระเยซูไอ้เอ้อน่ะ
ไอ้ตรุเตยก็บุญโลลูกนี่เนี่ยตั่วไล่ได้คาจ้ะတော့ 14 กระเทนเนี่ย 4 ตันရှိတယ်တဲ့ဘယ်လောက်ရှိတယ်တဲ့လဲရှင်လိုက်တဲ့ငရဲတက်ကလည်းဘုန်းကြီးတို့ဘုရားတိုင်း 14 อมีฮีโลเจ็จเฉยเดตันตองนี้อตันธรรมะละโลตังกาตะโลขอยะเดงะเยตะเยลุเนตั่วต่อกะดิ 40 กว่าเอดาก ตังกาตะงะเยอะตะเพมะล้วยมะปะกวยตัมมีภูมาคาฉิมยุโลมะล้วนไหนแม้ชีวินเวอะเลยังเปียงเปียงตันตองนี้กาอมีฮีโลเจ็จเฉยเด ตันตองนี้อตันธรรมะละโลตังกาตะโลขอยะเดงะเยตะเยลุเนตั่วต่อกะดิ 40 ลีตันกวยเอดากะตังกาตะงะเยอะตะเพ မလွဲမှာပါကွယ်အာဒီငရဲကြသွားလဲမချောင်ဘူးပေးတဲ့ချောင်မလားတန်တောင်ကြီးကဟီဟီနဲ့အတန်ကြီးအော်လုံးလမ်းကြည့်စကြည့်ငင်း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 နဲ့အော်လာသလိုခေါမမီးတောင်ကြီးတန်တောင်ကြီးကလည်းအဲ့ဒီလိုမီးတွေအလျံတပြောင်ပြောင်လောင်းနေတဲ့တန်တောင်ကြီးကလည်းဟီဟီနဲ့အော်ပြီးတော့သူ့အတန်ကြီးကအလွန်ကြောက်စရာကောင်းလို့တန်တောင်ကြီးအတန်ထမ်းမာလာလို့တန်ဃာတလို့ခေါ်ရတယ် တန်ဃာကငရဲဆိုတာအဲ့ဒါပဲတဲ့အယောမယပတ္ထရပြံယံမိကတိမတံဘဝေတိတေအယောသီလာတန်ဃာချင်းတိတန်ဃာတောတိဘုဇတိယံမိနိရယေကံကြမ္မာယင်ဖန္လာညင်းကမကွေးနိုင်အောင်အတင်းဆောင်လေသွင်းလောင်ပိစီအကျဉ်တို့သောငရဲကြီးနိုင်အယောမယပထရပြံကိုယူသနာ အလျံပြာတိသမ္မာအတိပြီးတော်မြည်ပြီးဝဲကတိမာတံဖဝါလျောက်တဲ့ခါလောင်းနဲ့အောင်ပဝေတိတေရင်းရိုင်ဆုတ်ကံမလုံရံရင်းရိုင်ဆုတ်ကံမလုံရံမို့မြုံနံသွင်းသံငရဲသားတို့ကိုအယောသီလာချိုးတိတ်တိတဟိညာအောင်အလျံပြောင်းကြီးတန်တောင်ကြီးတို့သည် တန်ဃာတေတိရှင်းအောင်နှစ်ဖက်ရှင်းအောင်နှစ်ဖက်စီလက်ထွေရဲ့ဆက်ဆက်နှိမ်ဝေးကျင့်ချေကြလေလို့ဤသောနေရရောဒုက္ခလောကံမကုန်ပြန်လျင်ဖမ္မနှိမ်ဝေးကျင့်ချေကြယုံငရဲဟုကိုတန်ဃာတော်တိတန်ဃာတငရဲဟုရဲ့ပါဝဇ္ဇတိပြုတ်ပါအလိုက်ယုတ်တတိုက်အောင် ကောင်းစွာမှာသူခေါ်ဆိုအပ်ပါပေ၏တကားဘယ်နှခုပြီးသွားပြီလဲငရဲ၃ကြပဲရှိသေးတယ်ဘယ်နှခုရှိလဲအဲဟောရမှာကရှစ်ထပ်တောင်ဘယ်နှထဟောရမှာလဲကဲနံပါတ်လေးငရဲကိုသွားကြဆိုပြေးတတ်ရောဘူဝငရဲတဲ့ဘာငရဲတဲ့လဲ တဏှိအပြည့်သူ့ကိုခေါ်လို့ရသေးတယ်ဇာလရောရူဝငရဲမဟာရဝရဝတိအိဋ္ဌာတိရောရူဝအိဋ္ဌာဤငရဲနမဟာရဝကြီးစွာသောအတန်ကိုရဝတိအောမိကြလေကုန်၏ဣတိထောကြောင့်တဏှိရောထောငရဲနိရောရူဝရောရူဝငရဲနိတယ်လို့တထာဘံကောင်းစွာမသွေမသာထိုက်ပါပေတော့တည်း ए रो
ဒီလိုကနေရခန္ဓာတော့ဘုရားပြေတိုင်းနေရပြင်းကြီးတစ်ခုလုံးပြီးတော့မိလျံလေးကတခေါုံတစ်ပြုံးပြုံးနဲ့လောင်းနေတယ်အဲ့ဒီမိတော့တွေ့ထဲနေရခံရတယ်နေရသူနေရသားတွေကလည်းအပြည့်အကျပ်တယ်ထိစားပြီးတော့နေတယ်ကေဝါယူဝါကေဝါယူဝါတစားစားနဲ့ဟိုလူကဩဒီလူကဩနဲ့ဆုညာနေတာပဲတဲ့မိတွေကလည်းခန္ဓာကိုယ်အပြင်ပဲတင်လောင်းတာမဟုတ်ပဲ ਨੇ ဓာရကိုပေါ့တဲ့ခန္ဓာကိုယ်များရှိသည်များအပေါက်ကနေပြီးတော့ဘုန်းကြီးတို့မြင်တိုင်းမိတွေဝင်လာတယ်တဲ့ဘာတွေဝင်လာလဲမျက်လုံးပေါက်ကလည်းမိတွေဝင်လာတယ်နားပေါက်ထဲကလည်းမိတွေဝင်လာတယ်နှာခေါင်းပေါက်ထဲကလည်းမိတွေဝင်လာတယ်ပါးစားပေါက်ထဲကလည်းမိတွေဝင်လာတယ်ရှိသည်များအပေါက်ဓာရကိုပေါ့အကုန်လုံးအဲ့ဒါတကလည်းမိညို့မိလျံနေခန္ဓာကိုယ်ထဲဝင်လာပြီးတော့အပြင်ကလောင်နာကတစ်မျိုးအတွင်းမှာဝင်
ตอมีนี่หลောင်เนี่ยอาคามาดิถั่วปอกชาไม่อ่ะเว้นน่ะไล่ซันนี่ฮะอ๋อเฮ็ดพี่รอตีจ้ะอย่างดะโลตะกะติมีแท้อสะยาท้าวมะกะตาได้งะเยมีอหลောင်คายะดาสรอกบะลောက်ตูมะเล้สรอกบุ้ยโลเมตตาเยเอ้อดาเซนนาดาจี้ไปรอไอ้นี่รอดูวางะเยยะตะตังหาอะเนลีดาวรอดูวางะเยยะตะตังหาบะลောက်เดเล ตุงเงยตะเยกโกลุตะเนตั่วจียิงรอรูวางเงยตะเยกโกลุตะเนตั่วจียิงงาเซคนะกะเดอะเนช่องตั้นชีเดงาเซเนคนะกะเดอะเนช่องตั้นชีเดเดแกโซไลตัมมางเงยตะบงลุงเปียวๆๆเมีย มีเลียนพงโลณีบาเดตวาระโกตวยทุทุอป่าวมามีเลียนตอกโลวินยอกเดมีเลียนตอกโลวินยอกเดรอดูวะโลขอจะเดเนยะตะเมลีดองชีตะเด ลูกแต่เน่เน่ตั่วจีเมงาตะเด่เน่ 6 96 ตันเน่ตะนี้ดาเว้งะเยเมเอ้อดาคะรอรูวะงะเยอะเตเพ่มะล้วยมะปาก๋วย ငရဲတဘုံလုံးပြုတ်ပြုတ်ပြုံးမြမိလျံဖုံးလို့နေပါတယ်ဒွါရကိုယ်သွဲထိုးထိုးအပေါ့မှာမိလျံတောက်လို့ဝင်ရောက်တယ်ညင်းညူပေါ်သံပြင်ထန်သောကြောင့်ရောဒူဝါလို့ခေါ်ကြတယ် ငရဲတက်မဲလီတောင်ရှိတဲ့လူတက်နှစ်နဲ့တွေ့ကြည့်မယ်58နဲ့တွေ့ကြည့်မယ်တနေ့သာပဲငရဲမဲအဲဒါကရောဒူဝါငရဲအသက်ဖဲ မလွဲမပါွယ်ဇာလာဟိပဝိသိတ်တဝါနဒရှမာနံတရားဝဟံမဟာရဝံရဝံတိဋ္ဌဝုစတိဇာလာရောရောဣဋ္ဌမိတေကံကြမ္မာယင်းဖန်လာညင်းကမကွင်းနိုင်အောင်အတင့်ဆောင်လျက်သွင်းလောင်းပိတ်စီဤမိသောငရဲကြီးနိုင် อีมีดอเมยจีนายีฌานาหิตะเนยะลงปยุบๆปยุญญาตะหงทันมีดอกนิเลยันโลนิปะวิไตตวานะดวาระโกเสอะป่องเนมะเบเวเมจ้วนชินเนวะยอกจากุมีเลยันตะชามานันอะเตอะจะลองจ้วนอัตติญาลาวีตองเนยะกะอะป่องโลนิดะยาวะหัง อาเมปาเนอะเมยเกออตนาเวโอสองโซมหาระโวเกวายุวะ
دزازانه كيف يوا دزازانه جماعة ثاندي أبانيه هو دواني تانغون ليوي ซาลารอรัวซาลารอรัวงะเยฮวยเอาเสเตเปียวบะอะไลยุงดะไกอองกาวซามะตวยขอวออัปปะเวมีตะกาเอไดยงะเยบะนะคันปีกาวีตะลีกาเปียนเปียซามาบางะเยดิเล ตังกาตะงะเยรอรัวงะเยงะเยบะเนท่ะแลเบท่ะตั้วจินเลยเปียวสมตั้วจินสมตั้วเนี่ยชินๆเลยเบท่ะไปฉิดาอุดเดมุล่ะจ้องเสียมะตั้วมุล่ะโอ้โหนับปียกโลนับซี้ใสขันษาดาบลูขันษาขันษาเอ้อน่ะแท้บ่ตวยเลยเอ้อน่ะตาคะอก้าวกูว่าตาคะก้าวมียังก้าวมาตัวอ่ะเฮาเดมุล่ะไปโลอซู้กูอะยังจี้ดาบาวะยังจี้ดา อ่าถ้าทีนี้มาดิโลค้านดิเนี่ยดีบุ้มมาดิโลค้านดิงเงยดิโลค้านโหลอะคู่เฉยมาบ่อยโลละไม่หล่นเลยวุล้นมีล่ะไม่ต้องสิยะเลยเนาะยะล่ะไม่ยะวุล่ะตั้วจีนเลยเอตั้วจีนเลยยะเลยลุ้นลุ้นสินดาล่ะลุ้นตุนยาตะตาตุปิเสโกตุตามยาสอกาเล่บ่อเสซูไดตั้วอเมพีเปลี่ยนเปียวไอ้ลุ้นไดตาลุ้นบ่อยโลเมยไสตั้วมาเว้ตั้วมาแล้วตั้ววุล่ะ อากูก็กันอโจไปตั้วมาพอตั้วมาแล้วตั้ววุล่ะเอไอ้တော့ไม่ตั้วจริงไม่ลงเนี่ยอากูตัวเข้าใจมั้ยล่ะตั้วจริงลงกูตั้วแม่ลั้นกูมาตองสิเด้ชวยลาไม่สิวุล่ะเอ้อเราจะบุญนี้ก็ติเป็นเตียรี่ฮอเลยฮอดับบาเลยฮอดุเลยยะเลยเออบุญนี้ฐานนี้อายุเนี่ยพอล่ะเด้อ๋องะเยคันนี่พอไปมางะเยสุล่ะตะเกเจ้ามาเข้าใจมั้ยล่ะเออแล้วงะเยงะเยสุล่ะจ้าတော့จ้าวุเลยงะเยจี้ชิดท่านเดี๋ยวไปตีเด้ အသေးစိတ်မသိဘူးအသေးစိတ်မသိတော့လုံရောလုံတဲ့ခါကျတော့သွားရောသွားတဲ့ခါကျတော့ကိုရောက်တော့မှကဲမှယူပါတရားတာနဲ့အော်နေလို့ရသလားဒါကြောင့်အပေပေးဟာကြောက်စရာကောင်းနေကောင်းသလားမကောင်းဘူးလားကျမအပေလေးပုံထဲမှာအကြောက်ရဆုံးပုံကငရဲပုံပဲဟုတ်တယ်မို့လားဘုရားတိုင်တလေးဆံသားမှာနည်းနည်းတော်သေးတယ်လူနဲ့လက်ပုံးတည်းတည်းနေရလို့ဟုတ်တယ်မို့လားလူကြွေးတာလေးသားတော်သေးတယ်တလေးဆံကငရဲမှာသားပြန်မရှိဘူးရှိပါမလား အခုကြည့်လေခံရတဲ့တတ်တန်းတွေကိုကြည့်စမ်းလူတတ်တန်းတွေအတွက်ကြည့်ဘာမှမဟုတ်ပါသားတရားမရှိအာဟုသောကမကုံငင်းချက်ချင်းဘွားကနေပြန်ဖြစ်ပဲအဲကြောင့်ကြောက်စရာကောင်းတယ်လို့ဆိုလိုက်ပါကြောက်စရာကိုသမ्या သူကထိတ်ခေါအပယ်လေးမျိုးအဆိုးရှိသော ยะตุกะไถ่ขาวอเปลีเมียวอโสชิสาวเสียดุขะโลหะกงอองญะสินซอหอเปียวมะกงมาอะเยตะกะอะเยเปเยโกเมอะจีซงแลเวกเวสินญิน อปายาเบอเยตาละยังอจีสงอาลุมัสสิจินอเยตะกาอเยเบเยจีเดอปายาเบเวเยจีเดเอริเบกาเวยาอองกวย อริยะภิอาติจินยามะอเปตะคาจะเปลี่ยนยะเถอะเปมาเวตะเวละเลเปลี่ยนยောက်ล่ะแลหลุแก้ขัดกวยยุ่งญันโซจันโยกังกุเน เออเปเบี้ยเปียนตက်ลาบ่มะเลวอู้เด้อเปตะคอกจะซ้อไปซอยินเด้อะกุบ้องนี้โดมหารอรัวงะเยเด้อบางะเยเด้อเด้อ
มาเอาดูว่าไงเหรอเนาะเดี๋ยวขอได้เลยปริตติธุมะรอดูว่าว่าได้เลยธุมะสรอโคอะเลียนนี่ขอมีโกนี่ไอ้มีโกนี่ฮะสัตว์และสัตว์เนี่ยงานเลี้ยงงานเนี่ยเดี๋ยวไปดูเมียตากับเมียเนี่ยชื่อเลยใช่มั้ยมีโกเป็นบรรลุไปแล้วชาบอตินจิโลยามาเลยมีโกก็สัตว์และสัตว์เนี่ยงานเลี้ยงงานเลยสรแล้วไปดูเมียตากับเมียเล็ดตุลิตะคู่เปล่ามั้ย ไปดูลูกเรียกไอ้มาเลยมีโบจองมาจักโคเซนไม่ใช่หูล่ะจักโคเซนมาบาดิซวยนี่แหละไม้นี่จักโคเซนซวยหูล่ะเอ้อมีโกก็ผิดตัวล่ะบาก็ผิดตัวล่ะเอ้อเสียองค์ก็นี่มาก้าวขึ้นลงสิเองนี่ไอ้จักโคเซนก็จักโคเซนอยู่พี่တော့ก้นเหยี่ยวเปี่ยวเนี่ยไม่ได้หูล่ะไอ้จักโคก็บาอะยานาสีโดซวยค้าได้ปูได้อะยานาสีเด้ เอราชีโรงงานนี้มาก้าวขึ้นเนี่ยพญาได้ปู่ปู่เลยโซเอราเสตองกุญเปี่ยวเนี่ยจักโคเนี่ยไต่จ๋าแล้วโหโรงอ่ะโหโรงอ่ะกูတော့မဟုတ်တော့ပါဘူးအဲ့တော့ဒီအခုဘုန်းကြီးတို့ပြောမယ်မဟာရောဓုဝဘုမုဓုမရောဓုဝလို့ခေါ်တယ်ဒီငရဲကတော့ဒီသာလရောဓုဝငရဲတစ်ခုပို့ပြီးတော့ခံရတာဒုက္ခများတယ်အပြင်မှာလည်းမိဒီလောင်းနေလို့အော်ဟစ်နေရတဲ့အထက် ตัวเราปูบอกกันนี่พี่อโคอังเวรี่ဝင်ลาเลยดาละรอดูว่าเนเยก็တော့ไอ้หลุหมกูเนี่ยเปยตาอี้อเปญก็တော့มีดิลောင်းนี่แหละขันธ์กูญัตติบ่าวหน้าบ่าวนครบ่าวนี่เด้กันนี่มีโกนี่ตะคาละဝင်ล่ะตัวมีหมกมีโกนี่ไอ้มีโกเนี่ยขันธ์กูเด้ก็ဝင်ลาพี่แล้วขันธ์กูเด้มาชื่อนี่แหละอตาดิปูดิอเต้ดิณะลงนี่ไอ้น่ะนี่ก็นูณัดตั้วออกปูสะงานเนี่ยอังเวรี่แท้ဝင်ลาพี่แล้วณัดจ๋าเลยไอ้น่ะตะคาละไอ้หลุอเท่มาชื่อนี่
နေပြီးတော့တွန်းလိုက်ရင်ခရုကိုမလင်းဟာတပိပိနဲ့တစ်ဆက်တစ်ဆက်တစ်ဆက်ကြာပြီးတော့ခန္ဓာကိုယ်ထဲဝင်သွားတယ်သူကတော့အကြောကဝင်တာမဟုတ်ဘူးလေမျက်စိတွေနှာခေါင်းတွေနားပေါက်တွေကနေဓာတ်ကောကောကနေမိခိုးတွေတရိပ်ရိပ်နဲ့ဝင်လာပြီးတော့အထဲမှာတခါတည်းပူတဲ့အသေးတွေကိုနှက်ကြတယ်တဲ့အရသာကပူစငန်တဲ့အရသာရှိတယ်အဲ့ဒါနဲ့အပြင်ကလည်းမိလေးလောင်ထဲမှာလည်းအဲ့ဒီလိုဝေဒနာတွေခံတာနေရတော့အော်ရင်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 နဲ့ကဲပါယူပါတစားတန်းနဲ့အမေလေးလှုပ်ကြပါဦးအမေရဲ့သားကဲပါဦးအမေရဲ့သမီးကဲပါဦးအမေလည်းကြားတော့အမေရဲ့လူပြည်မှာကြံခဲ့ပြီ။ဟိုကငရဲမှာခံနေရပြီ။အဲ့ဒီလိုအော်ရင်အော်ရင်နဲ့အတန်လဲပြောက်လူလဲပြောက်ကာမဂုဏ်ဒိဟိမေတ္တတိအဲ့ဒီနာမဝါကနဲ့ထပ်ပေါ်လာပြီးတော့ထခန်နဲ့ထခန်ထအော်ငရဲသူငရဲသားတွေအော်နေတဲ့အသံဘာနဲ့သူတို့ဆိုရင်ခွေးတွေတစ်ထောင်ခွေးအကောင်တစ်ထောင်တို့မို့ခွေးအကောင်တစ်ပေါင်းအဲ့ဒီခွေးတွေကိုခြံထဲမှာလောင်တာလောင်တဲ့အခါကျတော့ခွေးတွေကြိုက်ရတယ်ခွေးတွေကြိုက်တဲ့အခါကျတော့အဲ့ဒီတကောင်နဲ့တကောင်ကြိုက်နေတဲ့အသံနားမခံနိုင်တော့အောင်ဆူတယ်အေးအဲ့ဒီနားမှသွားပြီးတော့ဘွေးလိုပြင်းတတ်အသံဆက်သက်တွေစပီကာတွေဆောင်းပုတ်တွေသွားချမိုက်ကလေးတတ်ထားပြီးလေအဲ့ဒီခွေးတွေအော်နေတဲ့အတန်းနားကွဲမတတ်ခံစားရတယ်လို့ပဲတဲ့ဒူမာရောဒူဝါငရဲမှာခံစားနေရတဲ့ငရဲသူငရဲသားတွေရဲ့အော်သာဟာအဲ့ဒီတက်ကိုဆူညာနေတယ်ဒူမာရောဒူဝါငရဲမှာလည်းပဲပွေးလို့ပြေတတ်တယ်သူ့ရဲ့တတန်းရှိတယ်တဲ့သူ့ရဲ့တတန်းကဘယ်လောက်တုံးဆိုအနည်း8000ဘယ်လောက်တည်းလဲအေးဒူမာရောဒူဝါငရဲရဲ့တတန်းကအနည်း8000သူတရက်ကိုဒုမရောဒုဝငရဲသက်တရက်ကိုလူသက်နဲ့တွက်ကြည့်ရင်218ကဒေ၄တန်းရှိတယ်နှစ်ပေါင်း218ကဒေနဲ့၄တန်းရှိတယ်တဲ့ဒုမရောဒုဝငရဲကဇာလရောဒုဝငရဲထက်ပိုပြီးတော့ပြင်ထန်တယ်ဒါကြောင့်မလို့အဲ့ဒီငရဲဘုံမျိုးကိုမရောက်သွားအောင်ဘုန်းကြီးတို့ပြင်သားဘုံတော်ကောင်းတို့အကုသို့များရှောင်းအရှောင်းရလေအကုသိုလ်ဆောင်ရမယ်တဲ့ကဲဆိုလိုက်သမ်းပါငရဲတဘုံလုံးမိကိုဖုံးလို့ကျိန်မီသုံးတို့ပုံတဲ့တွေ ద్వార ကိုသွဲပေါ့ငယ်မကျွင်ရှင်နေဝင်ရောက်နှုတ်တဲ့
ออดาเฮดันสุญญะละโลธุมะรอรุวะขอยะเดตัตตัมมะกวยตัตเปญเซนโลชิทองชิยะบาโรเดงะยะตะยะกุลุตะตั่วเยนะยะตะเสสิกะรีลีดังกวย เอราสะมหารุวะงะเยจขันยะอัตตปะกวยงะเยตะบงลงมีโกพ้องโลใจมีต้องโตปงตะเตดวาระกูตวยป่องแหมจ้วน ချင်းနေဝင်ရောက်လှုပ်နှက်တယ်ဩဒါဟိတံသူညာလာလို့ဓုမဘောရဝခေါ်ရတယ်တတ္တမကွယ်တပြန်ဆင်းလို့ရှစ်ထောင်ရှစ်ရပါတော့တယ်ငရဲ့တရက်ကိုလှူတဲ့အတွက်ယင် နယတဆက်ရှိကလေးလေးတန်းွယ်အေဒါကမဟာရောဓဝငရဲ့ကြခံရအတ္တပါွယ်ဒုမေဟိသဝိသိတ္တဝါနတေဒမာနတရားဝဟံမဟာရောဓဝတိဋ္ဌဝုစတိဒုမရောဓဝ ဣဋ္ဌနိရေကံကြံမယင်ဖန်လာခြင်းကမကွင်းနိုင်အောင်အတင်းဆောင်လျက်တွင်လောင်ပိတ်စီအီမီသောငရဲ့ဤနိုင်ဒုမေဟိတနရဲလုံးလွှတ်အုပ်ဖုံးလျက်တယုံယုံတို့မိအခုတို့သည်ပဝိသိတဝါနဒွါရကိုယ်သွဲဒွါရကိုယ်သွဲအပေါင်းငယ်မှာပဲဝယ်မကျွင်းချင်းနေဝင်ရောက်ကြကုန်လျက်ဒေတာမာနာ အတ္တအကြနုနာအတ္တိမြာလာပြီးတောင်းငရဲသူငရဲသာပေါင်းလို့သည်တာယဝဟံအာမေပါမေအများကျအောင်တနာဝဲကိုဆောင်သောမဟာရဝံကေဝါယုဝဒသာသာနှင့်ကေဝါယုဝဒသာသာနှင့်ကမထံတိအတန်ကြီးကိုရဝတိတန်ကုန်လျွေဟောကြားရလေကုန်၏ နောက်တစ်ခုဆက်ခံရမယ်ငရဲကတာပနငရဲတဲ့ဗာငရဲတဲ့လေနှိစ္စလေးတတ္တေတာပေတိတိတာပနောယောနိရယောအရှင်ငရဲသည်နှိစ္စလေးတုံးလုံးခြင်းမရှိကုန်သောတန်တိငရဲသူငရဲသာသတ္တဝါများတို့ကိုတာပေတိပူလောင်စေတတ်၏ဣတိထောကြောင့်သောနိရယောထောငရဲသည် တပ္ပနောတပ္ပနငရဲဟူ၍တထဘံကောင်းစွာမသွေမသာထိုက်ပါပေပြီတကားတပ္ပနငရဲမှာခံရမယ်ငရဲသူငရဲသားဟာထမ်းမင်လုံးလောက်ရှိတယ်တန်ချွန်ကြီးတွေတန်ချွန်ကြီးတွေထောင်းထားတာထမ်းမင်လုံးလောက်ရှိတယ်အကြီးကြီးတွေတန်တွေထွန်ထားတာတကားထိတ်ဖြားမှာချွန်မြည်တယ် အဲ့ဒီလိုချုံမြထက်မြတ်တော့ထမ်းမင်လုံးလောက်ရှိတော့တန်ချုံဘောကိုတက်သွားရတယ်တန်ချုံထိပ်ပြားပေါ်ရောက်ရင်ဒီတတ်တဲ့အဲ့ဒီတန်ချုံကြီးပေါ်မှာထိုင်ချလိုက်ရတယ်ခန္ဓာကိုယ်တန်ချုံကြီးကပေါက်ထွက်သွားတယ်ပေါက်ထွက်သွားပြီးတော့လှုပ်လို့လည်းမရတော့ဘူးလေရိမ့်ရိုင်တုံလုံးချင်းမရှိပဲနဲ့ပူလောင်ပြင်းထန်လာတဲ့တန်တခြင်းရှုပ်ခြင်းကိုခံရရတယ်အဲ့ဒါ ဘုန်းကြီးတို့တပ္ပနငရဲခံရဲငရဲခံရမယ်ပုံတရာတန်ချုံကြီးပေါ်တက်သွားအပေါ်လဲရောက်လဲကိုကကိုယ်အဲ့ဒီတန်ချုံကြီးအချုံပေါ်တက်တဲ့ကိုတခါလဲဖင်ထိုင်ချလိုက်တော့ပောက်ထွက်သွားပြီးတော့လှုပ်လို့လည်းမရတော့ဘူးလေ
အဲ့လိုကြီးခံစားနေရတာကိုအဲ့ဒါတာပါနငရဲ့ပန်ငရဲ့တဲ့အကုသိုလ်ကံမကုန်မဖြစ်သေးလိုက်ပြန်ဖြစ်လိုက်သေလားပြန်ဖြစ်လိုက်နေဘုရားတို့ပြန်တိုက်ခံစားနေရတာအဲ့ဒီတာပါနငရဲ့ဘုရားသတ္တန်ကဘယ်လောက်ရှိဆုံးဆိုရင်16000နှစ်ပေါင်း16000ငရဲ့တက်ကဘယ်လောက်ရှိတယ်နေပေါင်း16000ရှိတယ်တဲ့ကဲဆိုလိုက်သမားရဲရဲကြီးလောင်းတန်းဆုံးကြီးကသံမီလုံးမြရှိပါတယ်တန်းဆုံးပေါ်မှာမိလျံဆွဲလို့မလုံနိုင်ပဲထိုင်ရတယ်အမြဲပုံသေးပူမဲ့ဆဲလို့တာပါနငရဲခေါ်ရတယ်တသောင်းသောသောင်းဤဘုံတက်ခွဲ့ခံချက်ကလည်းပြင်လာတယ်အဲဒါကြောင့်ကုသိုလ်ကိုပွားအပ်ူများရှောင်ရှားကြပါကွယ်ရဲရဲညီလောင်းတန်းချွန်ဤကသံမေလုံးများရှိပါတယ်တန်ဆောင်ပေါ်မှာမိလျံဆွဲလို့မလုံနိုင်ပဲထိုင်ရတယ်အမြဲပုံသေးပူမဲ့ဆဲလို့တပါဏငရဲ့ခေါ်ရတယ်တသောင်း6000ဤဘုံသက်ကွယ်ခံချက်ကလည်းပြင်လာတယ်အဲ့ဒါကြောင့်ကုသိုလ်ကိုပွားအပ်ပြုများရှောင်ရှားကြပါကွယ်ဇာတိတေအယတူလံမိနေသာလံနိတိထံပိတေတပေတိပပတိပါနေတပနောတိပဘုစရေယောနိအယောကံကြမ္မာယေဖန္နာညင်းကမကွင်းနိုင်အောင်အတင်းဆောင်လည်းသွင်းလောင်သိစီအကျဉ်းတော်ငရဲ့ကြီးသည်ဇာလီတေရဲရဲကြီးလောင်ပြောင်တလက်လက်အယောင်ထွက်ရင်နေတော်အရတူလာမီထန်လုံးပင်စေဥပမတင်သည်တန်လျင်အပြည့်တန်ချင်းကြီး၌နေသလန်နိတိတာပိတေမယိမ့်မယိုင်ခိုင်စေအကုန်လည်းပပတိပါနေအယုဒ္ဓမတ္တဝါများငရဲသားတို့ကိုတပိတိကိုလုံးရဲ့ရဲ့မိလျံဆွဲရဲ့အမြဲပုံသေးပူလောင်စေ၏သောဏိရယောဒုက္ခလောကံမကုန်များလျံတပံပုံသေးပူလောင်စေယောငရဲဩဟုတပနောတိတပါဏငရဲဟု၍ဘဝဥစ္စတိပြုံးပါအလိုက်ယုဒ္ဓကိုက်အောင်ကောင်းစွာမသိခေါ်ဖို့အပ်ပါပြီတကားတပါဏငရဲပြီးတော့ဘိသတ္တိမဟာတပါဏငရဲတယ်ဘာငရဲတယ်လေအေးမဟာတပါဏငရဲကိုနောက်တစ်မျိုးခေါ်လို့ရသေးတယ်ပတာပဏငရဲမဟန္တောတပနောမဟာတပနောမဟန္တောကြည်တော်တပနောတပနငရဲသည်မဟာတပနောကြည်တော်တပနငရဲအတိဝိယတာပေတိတိပတာပနောအတိဝိယအလွန်ကဲသာလည်းတာပေတိပူလောင်စေတာဤတိထောကြောင့်ပတာပနောပတာပနငရဲမိဤအလွန်ကြည်တော်ငရဲကြီးတယ်ဆိုတဲ့နေရာမှာဘုံအနေနဲ့ကြီးကျယ်တာကိုပြောတာမဟုတ်ဘူးတဲ့ဆင်းရဲဒုက္ခကြီးတာအာကြီးတာလေလေဆင်းရဲဒုက္ခကြီးတဲ့ငရဲတဲ့ဘေးသားရဲ့အဲ့ဒီငရဲမှာခံရဖို့ကငရဲခံရမယ်ငရဲသူငရဲသားကိုငရဲထင်းကြီးတွေကယမတော်ယမကလို့ခေါ်တဲ့ငရဲထင်းကြီးတွေကအတင်းရိုက်နှက်ပြီးတော့မိတွေလောင်နေတဲ့တန်တောင်ကြီးထိတ်ပေါ်ကိုမရောက်ရောက်အောင်တက်ခိုင်းနေတဲ့မိတွေလောင်နေတဲ့တန်တောင်ကြီးပေါ့တက်ဆန်းကွာအာမတက်မရသေးတဲ့နောက်ကကြိမ်လုံးနေလေရဒုဆွန်နေတဲ့သူယမတော်ယမကလို့ခေါ်တဲ့နေရာကြီးဒီနောက်ကနေလိုက်ဆောက်ဆောက်ပြီးတော့တက်ကွာတက်ကွာနောက်ကနေဒုတွေနေရိုင်းကြိမ်နေနေရိုင်း
အဲ့ဒီလိုနဲ့မရောက်ရအောင်ပေးတတ်တဲ့တောင်ထိပ်ကိုတက်ရတယ်တက်ရတယ်တောင်ကလည်းတန်တောင်ကြီးတယ်မိတဲ့တခုတမြောင်မြောင်လောင်းနေတယ်တောင်ထိပ်ဘောကိုရောက်ပြီဆိုလိုက်ကြတယ်တောင်ထိပ်ဘောကိုရောက်လဲရောက်ပေးတတ်တဲ့အဲ့ဒီငရဲသူငရဲသားတို့ရဲ့ကံအားလျော်စွာလေပြင်းမုန်တိုင်းတွေတိုက်လာတယ်ဘာတွေတိုက်ခဲ့တယ်လဲလေကြမ်းကြီးတွေမုန်တိုင်းကြီးတွေတိုက်လူတွေဟူ တောင်မတက်တော့မှလည်းမိတဲ့လောင်နဲ့တန်တောင်ကြီးဘုံကိုတက်ရတယ်တောင်ထိပ်ရောက်တော့လည်းပဲလေပြင်းမုန်တိုင်းကတိုက်လို့အောက်ကိုပြန်ကြလာတယ်အောက်ရောက်တော့လည်းပဲအေးစေးနေရမလားအောင်းမိတယ်ရမတော့ရမကလို့ခေါ်တဲ့ငရဲတိတ်ကြီးတွေကအစင်းနဲ့လှုပ်ထားတဲ့တန်ညုံကြီးတွေပေါ်ကိုလေကဆောင်းယူလာပြီးတော့ပြစ်ချပေးလိုက်တယ်ငါးမြာကစို့ထိုးသလိုခံရတဲ့ပြေးသားရင်မရှိမဆန်းတဲ့အော်ဟိညင်းညူးပြီးတော့သေးကံ
لودانة تلوغو ميانو أندرا كاتواي سيري أندرا كاتسورا فإنو بيضا بانقرارانو بيوبيا من لوري تتان أتنشي آدم أتنشي آدم هاني لوري تتاني سو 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 لا سنيدان يو سنيدان هاني بيضا لوري تتاني بيان دي أتنشي آدم أريلو سوكا تكا تزومو أندرا كاتكالو خوش أي أندرة كاية توت تانشيرين لودنة غارو تولو ما ميارو مورة كسراي سما سامي تاوم بوجاي نتيلو تاوم تي بودو ياو يوكوين كنجاو مونداي تكا كايلو زاو تو جونيان جاياري تانيوم بو مامي ليان سويلو نسات جاكي خياري بوجه دورا شاميانو تابانالو خياري اندرا كاوه اددانه توي مامورو تباري ايرا جاو اغوزو ميا شاونا شا นี่ตั้วจาวาเควตะมีดองบ่ย้ายแน่ตินโลจองไถบ่โซยอกเย็นเควกันจะมามงไดไตคักไคโลเราโทจุนญันจะยาเดตันจุนบ่มามีเลยซวยโล นัสสะตะเตขันยะเดปูเจตุราชะเมยะโนตาปานะโลขอยะเดอันตระกะเวอะตะตันเดเมียวมันโบราวทับบะเดเอราจาวอะกุโตเมียช่องกาชะ นีตวาจาบาเควอยะเตลันอารอปิตวาเกฐตุลันปตาปิยะปะเบเตยอปะตาปิติปะตาปะโนติหุสะเรยอนิเรยอตัญจะมายินพะลันญินะมะกวินัยอองอะเตสองเลยกวินหลองใต้สิอะจินโตโตเมเยยีติอะยะเตลัน ရဲရဲကြီးအောင်အလျံပြောင်းလက်တန်တောင်းချက်တော့အာရုံပစ်တော်ရိုက်နေတော့အတင်ထားပြီး
هذا دولان تاوجي سايتا تانجين شاندو بدا بيا كانجما وي مونداي لي جا انيما جونبيا كاوشو زاو تو جازي لي بابيكي ايو جما تدوى ميانا يدو نيي دارو بدا بيدي تابناتا نساتا او تابناتا نساتا او نيسا سامبو لونجازي اي ตะพันสังเวลองจวนเสยุเมยโอโหปะตะปะโนติปะตะปะนะเมยหุเยโอสะติเปยุกะอะไลยุทธะไกอองกาวรามะตวยขอวออะปะวิวิระกาเมยะบะนะคุปิโตอะยุ เอ๊ะตรงกูมะนะกูไปว่าพี่อะกูนอกซ้อมตะกูจันนี้แหละบะเยตะติอวิสิงะเยแหละอันเยแหละแหละเอ้ยอวิสิงะเยอ่ะบะยุบิดาคณะคณะเปล่าเลยเปล่าเลยจ้าเลยจ้าอูเลยเอ๊ะนี่ๆอเมโกเปลี่ยนเปล่าอเมโกเปลี่ยนเสะนี่อวิสิโจกะเมกาอวิสิโจกะเมกาเปล่าเลยสึกาอวิสิงะเย นัตถิวิสิอันตรังเอธาติอวิสิเอธาอิงะเยนะวิสิอันตรังอัจจาอปอกติณัตถิมะชีอิติโทจังอวิสิอวิสิงะเยหุเยตัตถะวังก้องกามะตวยมะตะไดบาเมรอตะดี อวิสิงะเยหีโซดาบวนุปิยตายมีเลียนเนเนเปญณีเดงะเยอัจจาอปอกอากั่วไม่ใช่อ๋อมีเลียนเนเนเปญณีดาอาศีกะลาเดมีเลียนกะอนาคตนายังโกผ่องพี่รอเงยะอเปญแม้ยูสนะตะยาที่อ๋อโกอูชิงยောက်เดอนาคตกะลาเดมีเลียนกะแลเวดีไดแม้อาศีโกตวาเดตองกะลาดากะแลเหมี่ยวตวาเดเหมี่ยวกะลาเดมีเลียนกะแลตองโกตวาเด มีจุมีเลียนบลาวที่อ่องจี้เจ่นตะแลซอยินเนี่ยอาศีอนาคตองเหมี่ยวยูธนา354ยูธนาชื่อเดอเจอวอเนเนยูธนา954ยูธนาชื่อเดงะเยเปตะกุละวะมีหมုံไดนี่ไต่ขะเนราเนี่ยดูเดตะวอกองเนี่ยเปี้ยนถันซอลองจ้วนเนราเอ้ยงะเยมาคันยะเดงะเยตูงะเยตาเดกะเลเปี้ยนตะเดบลาวตองเนราตรงซอยิน ပလင်းနဲ့မှာတော့မဝါကြည့်တော့ခဲ့မှာမုံကြီးစိတ်တော့မနှမ်းစိတ်တွေကိုအပြစ်ထက်တိတ်ထားတယ်လို့ပဲတဲ့တအုပ်နဲ့တအုပ်ထိစပြညံ့ပြီးတော့ငပိတိတ်ငခြင်းတိတ်အဲ့ဒီလိုနေရတယ်ငရဲ့ငမိတိတ်ငခြင်းတိတ်ဆိုတယ်လို့ဂျာကာလရှာမယအောင်ကြက်ပိတ်ပြညံ့ပြီးတော့နေရတယ်ငရဲ့မိညို့မိလျံနေကလည်းပဲငရဲ့သူငရဲ့သားတို့ရဲ့အရေးအသားအယောတို့ကိုဖောက်ပြီးတော့လောင်းနေတယ် တိုင်းတာစရာနိုင်စားစရာမရှိအောင်ကြီးမှပြင်းထန်လာတဲ့ဆင်းရဲဒုက္ခတွေကိုမြင့်နေမလားနာယီမချအချိန်မီခံစားနေရတယ်အဲ့ဒီလိုပြင်းထန်လာတဲ့မိလျံတွေမှာများပြားလာတဲ့ငရဲသူငရဲသားတွေဆင်းရဲဒုက္ခကိုကြားအလားမရှိအပြစ်အကြမ်းနဲ့ခံစားရတဲ့ငရဲမို့လို့ อวิสิงะเยบางเยเดเนเจตตังก็บลาวชื่อตรงสรุปชื่อเนี่ยอันตรกะตะกะอะเสียเลยเอ้อตันตรกะเนี่ยตะตังก็บ่ยุบิดาเนเนนี่บ่ยุบิดาแม้กระบาอูหลูนี่เนี่ยตะตังชื่อกันนี่พี่တော့ติดหลุยติดหลุยยีนี่สรุปชื่อนอกก็ตองญะ 49ပဲနဲ့လုံးတယ်အဲ့ဒါဘယ်လိုလုပ်ဖောက်မလဲမှတ်တည်သားမဟုတ်ဘူးလေရှေ့ကတက်လို့ရေးရှေ့ကတက်ခဲရေးတာအဲ့ဒီတက်နောက်ကနေတုံညာ 40 ခုနှလုံးတန်းစီပြီးတော့ထဲလာအေးတဲ့အဲ့ဒါကဘာဥလူတွေရဲ့တက်တန်အဲ့ဒီကနေပြီးတော့ပြန်ဆုတ်လာခဏတန်းခဏတန်းကနေပြန်တက်သွားတက်လိုက်ရှင်းလိုက်အဲ့ဒီကဆုံးကိုအန္တရကတ်လို့ခေါ်တယ်အဲ့ဒီအန္တရကတက်ကအသက်ရှိတယ်ဘယ်လောက်ကြောက်စရာကောင်းလို့အဝိဇ္ဇငရဲ့ရောက်သားပြီအဲ့အဝိဇ္ဇငရဲ့ကဘယ်လိုပုဂ္ဂိုလ်မျိုးတွေရောက်သားလို့ဆိုမိဘစော်ကားတဲ့ပုဂ္ဂိုလ်တွေ
ကြောင်ကျေးဇူးရှိတဲ့မိခင်ဖခင်ဘုရားယဟန္တာဖြစ်စေကဗုဒ္ဓစသည်ဖြင့်အရိယသူတော်ကောင်းကြီးတွေမပြမနဲ့တဲ့အထူးသဖြင့်အနန္တောအနန္တငါးပါးဘယ်နှပါးလဲနန္တောနန္တငါးပါးဒါမှဘုရားတရားတန်ခါမိဘတရားတော်ကပါဒလာမပါဘူးလားအဲအဲ့ဒီပုဂ္ဂိုလ်တွေကိုကာယကံဝစီကံမနောကံတို့ဖြင့်ပြမလွန်ကျူးမိရင်ဘုန်းကြီးတို့ပြည်တိုင်းအဲ့ဒီအဝေးရှိငရဲမှာသွားပြီးတော့ခံရတတ်တယ်. ကျေဆိုလိုက်ပါကြည်တော်လည်းကျွမ်းနံမုံရင်းတော့ပြည်တင်ပြညမရေသာတွေလွန်သာပြင်းထမ်းမိတယံများကဝေယျရှိနောက်ထိုးဖောက်မွေပူချိန်လုံးပြင်းစင်ရခြင်းဟာရှားမနာဖို့မရှိဘူးလေ. ထို့ကြောင့်နာမည်ဆုံးရဲ့ကိုအဝီစီငရဲ့ခေါ်ရသည်သူ့ဘုံအလဟာရေသာတွေ့တော့အန္တရတ္တကတ္တံရှိငရဲ့ဘုံမှာဆင်းရဲသမ्याကိုဗုဒ္ဓဟောပြကုန်ဘူးလေ. အဲ့ဒါကြောင့်ကုသိုလ်ကိုယ်ပွားအပူများရှောင်ရှားကြပါလေ. ဤသောအသွင်းနံမုံရင်းတို့ပြည့်ခြင်းကြညာငရဲသာတွေလွန်သာပြင်းထမ်းမိလျံများသာ ဝေယျရှိနောက်ထိုးပေါက်မွေပူချိန်လုံးပြင်းဆင်းရခြင်းဟာရာမနာဖို့မရှိဘူးလေ. ထိုးကြောင့်ဒါပင်ထိုးငရဲကိုအဝီစီငရဲခေါ်ရပြီသူ့ဘုံအတိတ်ရေကတွေ့တော့ အန္တရတ္တတန်ရှိငရဲဘုံမှာသင်ရတဲ့မြတ်ကိုဗုဒ္ဓဟောပြကုန်ဘူးလေ. အဲ့ဒါကြောင့်ကုသိုလ်ကိုပွားအပ်ပြုများကြောင်းကြားကြပါလေ. ရလနံတတနံယတ္တနတ္တိဒုက္ခတံတရံဗာလနံနိဝါသောသောဟိအဝိစိတိဘဝုတ်တေယထမိရယံကံကြမ္မာယေဖန္နာကြီးကမကွင်းနိုင်အောင်အတင်းဆောင်လေသွေလောင်းသိသိအကျင်သို့တော့ငရဲ့ဒီနိုင်ရလနံဝေယျရှိနောက်အထက်အောင်ရှင် ထွင်းပေါက်သက်ွာထွင်းပေါက်သက်ွာမိလျံများတို့၎င်းတတနံကြည်တော့အတွင်နှမ်းမုံရင်းတို့ပြင်းကြံလောင်းတတဝဘုံတို့၎င်းဒုက္ခကကိုရောစိတ်ပါမတက်တာအောင်ဆက်ခနိုင်နေဆင်းရဲခြင်း၎င်းအန္တရာယ်နတ်ဒီတမနည်းမြမလေးရအောင်ခိတ္တနာယံအကြမ်းမကြံတော့ရှိဘာလနံ ကပတိုက်ပွားမမိုက်သားတို့ဤမိဝါသောအမြဲမပြနေဆိုင်ရအယောင်ဖြစ်သောသောဟိမိရယအကုသို့ကံအရင်ခန့်လည်းတယံသာတာသဝရဖြင့်ကာလကြာပြီးထိုငရဲဤဟုအဝိသိတိအဝိသိမရေဟုရဲ့ပါဝဇတိပြုတ်ပါအလိုက်ရောက်တတ်အောင်ကောင်းစွာမသွေခေါ်ဝါအပ်ပါပြီဒကာ. ဘုရားပြည့်တိုင်ငရဲကြီးဖြစ်ထပ်ပြီးသွားပြီငရဲဘဏ္ဍာလည်းအဲဒီအဝိသိငရဲကြီးမှခံရတဲ့အကုသို့ကံအကြီးဆုံးပဲတဲ့အဝိသိငရဲကြီးကိုဘယ်လိုပုဂ္ဂိုလ်မျိုးတွေရောက်တုံးဆိုရင်အနန္တောနန္ဒငါးပါးကိုစောကပြမတဲ့ပုဂ္ဂိုလ်တွေရောက်တယ်တဲ့အဝိသိမှာပမုဒ္ဒါပိအမုဒ္ဒသေတပါပြီနော. သစ္စာတိပုတိတေဘုဒ္ဓတေဝသမဏန္တရေ
อวิสิมาทุกขังทั้งที่อวิสิงเยยีมาตมุฏฐาติกังอาหยอดวาลุญเหมี่ยวยาบากุนโดลิเตตัมมาบีโนอกุโตกังอัจจะตัจจะมะตินเตรอตุโรติลาภะมีเบยตะยะจะถะบีโนอกุโตกังอัจจะมะตินโตตุโรติอมุฏฐาอติอัปยะมะลุละจะกุนเม ดาเบวะโสอวิริงะยะจีดาเลตะมะนันเตริอะกั่วมะนะสัสสะเลยะจีโกปุฏิเกกุเทโกหลอกตุยเปญปุ่นนันล้วนเลยะโสกังติจินเป็นปุ่นด้วยนายเปสันติโกหลงหลงเลยโกหลอกโทโตตะเมียวจักกาจะจะยะเลยกุนโนตะดี เอออวิริยเมยจีมาคันคันပြီးတော့ပြည့်တတ်တယ်ကံမကုန်သေးဘူးဆိုလို့ရှိရင်အဲ့ဒီအဝိဇ္ဇငရဲ့ကြီးနဲ့တဆက်ထဲဖြစ်နေတဲ့ငရဲငယ်ကိုကြောင်းခံအဲ့ဒီငရဲကဘင်ဘုတ်ငရဲတဲ့ဘာငရဲတဲ့လဲမိလာဘုဘောမိလေနာကျင်ကြီးဖြင့်ဝါမကျင်နေနဲ့ ပရင်ဘုံတော်ပြည်တော်ကိုပေါ်တွင်ပြီမီလာဘောမစင်တွင်ကြီးတဲ့အဲ့ဒါဘုန်းကြီးတို့မြင်တာရေးတယ်ဝိဇိမရတာနေပြီးတော့ကံမကုန်သေးဘူးအမှုသက်ကံလေးတွေလည်းလည်းကြံနေသေးတယ်ဆိုရင်အဲ့ဒီကြံတဲ့အမှုသက်ကံကိုလည်းအဲ့ဒီမှာထပ်ပြီးတော့ပြေးစားပါဦးတဲ့ဘင်ဘုံငရဲဟုသွားတယ်ဘင်ဘုံငရဲဆိုတာအဲ့ဒါမစင်တွင်ကြီးအဲ့ဒီမစင်တွင်ကြီးနှခမ်းမှာသွားပြီးတော့သွားကြတယ်ဆိုပြီးတော့သွား
ကိုပြစ်ချတာပြေးတာမစင်တွင်းလေးကိုပြစ်ထားတဲ့အခါကျတော့အဲ့ဒီမစင်တွင်းကြီးထဲမှာအပြားလို့ချွန်ထက်တော့နှုတ်သီးရှိတယ်လောက်ကောင်ကြီးရှိတယ်အဲ့ဒီလောက်ကောင်ကြီးတကောင်တောင်မှာဘယ်လောက်ရှိလို့ဆင်လဲပင်လောက်ရှိတယ်အဲ့ဒီဆင်လဲပင်လောက်ရှိတဲ့လောက်ကောင်ကြီးကချွန်ထက်နေတဲ့သူတို့ရဲ့နှုတ်သီးတွေနဲ့ ငရဲကြလာတဲ့ငရဲသူငရဲသားကိုအယိုးအောင်မကြအောင်ကြိုက်စားတယ်တဲ့ဘယ်လောက်တောင်ခံရတာပြင်မလဲဆိုတာကြည့်နန်းကလည်းနန်းသေးတယ်ဒီကြတဲ့အကြိုက်ကခံရသေးတယ်အဲ့ဒါတန်ကုန်ပြီလားကုန်ပြီဆိုရင်တော့လွတ်ပေါ့မကုန်သေးဘူးဆိုအဲ့ဒီတွင်းကမှဘွားကနေပြန်ပေါ်လာတာပဲပေါ်လာတာနဲ့အဲ့ဒါငရဲတကြီးတွေကဖမ်းပြီးတော့တွင်းနဲ့တခါကခံစားတာခံစားတာနဲ့အဲ့ဒါလောက်ကြီးတွေကအကုန်လုံးလာပြီးတော့က
อกุโตกันจังหาจินเนาะเป็นบ่อด้วยเสียเลยอโยบามจังอ้องโกเหล่ามาถ้าจะเสียจะซาจะไปเจบาอยู่ว่าออกาเฮโลที่อภิเษกก็ลงโซเวเอราจาอกุโตเมียช่องกาเสียนี่ตั้วไหนวะเจโซไล่มาทุกข์ทั้ง 3 လူမျိုးလာတဲ့မရေရာတွေအကုဒုက္ကံကြံတာကျင်းတော့ဘင်းဖို့အတွင်ဆင်းရပြီအယောကမကြံအောင်ကိုလောင်ရတာထိုးကြစိတ်ကြစားကြပြီကဲပါယူပါတော့ကားဖြစ်လို့ ဒီအဖြစ်ကလွန်ဆိုပြီအဲဒါကြောင့်အကုသို့များကြောင်းကရှားနေသွားကြပါလေအဲ့ဒီဘင်းပုတ်ငရဲကနေအကုသို့ကံကြံနေသေးရင်ဘင်းပုတ်ငရဲနဲ့တစ်ဆက်တည်းဖြစ်တဲ့ငရဲငယ်ပြာဘူးငရဲတဲ့ กุจติปาปาการีหิอาริยติติกุกุโลปาปาการีหิมะก้าวหมู่ผู้นี้สิรอตุรุติกุจติอาริยติอยู่อันอิกิติโทจังกุกุโลกุกุลังเยหูเยวาปยาบุญเยหูเยตัตถะบังก้าวมาด้วยมะตาได้มาวิรอตะดี
เออเป็นบ่งเมยกันนี่ลุ่นละเนยตาบินบ่งเมยเนี่ยตะเสร็จตะชินนี่เปียบุงเมยกูปี้ဝင်ตัวเด้อะปอก็ปลาดิพุ่นน่ะอ้อมมาก็อลงโกปูยิเนี่ยมีจีเด้อดิเจ้าเมยจีเนาะปลาลุ่นเทียนได้แต่มาอ้อมมามีจีเด้อดิอะเป็ดอะเป็ดเด้อไอ้นี่มีจีเด้อดิปลาพุ่นน่ะเด้อมีจีเด้อเนี่ยกูจ่าตัวดาไปโลเปยตาเยอุบมาบาไปดาตรงโซโลสิปูหลองละเดโอปูปูเดโกนั่นเลยเด้เสร็จแท้พี่แล้วหล่อจิตาอลนปูนี่ตรงเดโอเดโอสีมาบาบุดีตั้งโอปูไต่ทาอลนปูนี่ตรงโอเดโกนั่นเลยเด้เสร็จแล้วพี่แล้วซ้นนี่เนี่ยเปียนๆๆหมดจิไล่ซะตะมะเนี่ยไม่จาบุเมยตาเยไอ้นี่นั่นแม้จกพี่แล้วจ้วนมาเมไอ้นี่โลเว้เด้เมยตาเนี่ย เอริปยามุงเยโกยောက်ตวาดะเมยสุเมยตาอะแลเวชัดชินแจ่บี้รออตาริยะตะคาระกုံค้านบี้รอแม่นี่บี้รอตะคาระชัดชินปะผิดตวากုံมีละกังมะกုံนี้มะกုံนี้ซวยเอริมาเปลี่ยนชิดเด้ดิงะเยกะละจောက်เสียกาวเนกาวตะละมะกาวมุละโพธิพุทธาปะมุฏฐามิอะมุฏฐาเตตาปาปิโน ปิสันติโกกุลิอุเมตัตเทวะตมะนันเตติปุฏิกุฏาโกหลอกเวปัญเนปุณณล้วนแลสวดทวนติเป็นบ่อเทมาตมุฏฐาปิกันอะลโยกาล้นหยอกยาบาโหนอลิเตตปาปิโนอกุโลกังอัจจันอัจจ้วยไม่ทิ้นติรอตุรติอมุฏฐาอภิอัญญะมะล้นละจะกုံเม ตัตเทวะโทโปหลอกไก่แค่เป็นบ่เมยไนตาลยังตมะนันเตริอกแวมลาเสสัตติโตกุกุลิอุนิอโลเมปิญญาปูรังวาติออกกามีแก่ปยาบุเมยไนปิสันติจะเลยสุบสุบโกลงยกละเยมะโลตาเมเสตาเยชายะลิโกมุนเตริ ပရိသတ်ရဲ့ငရဲနဲ့နှစ်ခုပြီးသွားပြီငရဲငယ်ဘယ်နှစ်ခုလဲဘင်ဘုတ်ငရဲနဲ့ပြာဘုံငရဲဘာငရဲနဲ့ဘာငရဲအဲ့ဒီပြာဘုံငရဲကနေပြီးတော့လွတ်သွားပြန်တော့လဲပဲဘေးတတ်တိရှေ့မှာငရဲတစ်ခုကူးသွားရအောင်မယ်တဲ့လက်ပံတော့ငရဲတဲ့ဘာငရဲတဲ့လဲ เออปยาบุงเยกะนี่ลุ่นลาพี่แล้วตูเนี่ยตะเสร็จตะเสร็จขึ้นนี่แหละละปันน้องเยกูตั้วยะเนี่ยเอ้าบ่อยิงท้าผัดพี่แล้วเปล่าไปอ่ะดิอกุโตอลุเนี่ยบ่อยิงไปได้จู้ซ้ําพี่แล้วช่างญาတော့อกุโตเลุ่ยไล่พี่ဆိုရင်ဒီဘဝကอกุโตนี่ဘဝများသားကလုတ်ခဲ့တဲ့อกุโตนี่လည်းရှင်းနေအောင်มาเออငရဲကိုရောက်ခဲ့ခါကြတော့ဟိုးဘဝများသားကလုတ်ခဲ့တဲ့อกุโตนี่ကလည်းလာစုပြုတ်ပြီးတော့အကျိုးပေးတော့ လက်ပံတော်ကြီးရဲ့ဆိုတာဦးရင်နဲ့တက်တော်တဲ့အရိပ်အာဝါကတွေနဲ့မဲဝင်သွားတော့တက်သားရတာပဲဒီကံလက်ပံမကြီးတွေနဲ့ဦးရင်နဲ့အရိပ်အာဝါကတွေနဲ့တော်တွေတောင်းနေနဲ့တက်သားရတဲ့ကောင်းတာပဲငါဒီမှာခဏနားအောင်ပါပဲလို့ဆိုပြီးတော့လေအဲ့ဒါငရဲသူငရဲသားလက်ပံတော်ကြီးရဲ့မှာနားမလို့ လုံးနေတော့ဘုရားတိုင်ဘုံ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 နဲ့လက်ပံတော်ကြီးတစ်ခုလုံးဘယ်လိုဖြစ်လာတော့ဆိုတော့မီးတွေထလောင်တယ်လက်ပံတော်ကြီးဘာဖြစ်လဲလက်ပံတော်ကြီးတစ်ခုလုံးမီးတွေထလောင်ပြီးတော့တော်တဲ့ကနေပြီးတော့ခွေးနဲ့ကြီးတွေပြေးထွက်လာတယ်တဲ့ဘာတွေပြေးထွက်လာလဲအမီးတွေလောင်နေကြတယ်မှာခွေးနဲ့ကြီးတွေပြေးထွက်လာပြီးတော့ကိုယ်ကိုလာကြိုက်ရောကြိုက်လဲကြိုက်ရောဘုရားတိုင် အဲ့ဒီခွေးနဲ့ကြီးနေရနောက်မှာဘယ်သူတွေပန်လာတော့ဆိုတော့ရမတော်ရမကလို့ခေါ်တယ်မရေလိမ့်ကြီးတွေအာသူတို့ကလည်းပဲနှံနေတဲ့ဓာတ်တွေနဲ့အဲ့ဒီခွေးနဲ့ကြီးတွေနောက်ကနေပြေးထလာပြေးကြလာတဲ့ခါကျတော့နောက်ကနေပြီးတော့နှံနေတဲ့လိုက်ခိုးခွေးတွေကကိုက်အဲ့ဒီတော့ဘယ်နဲ့လုံတုံးဆိုတော့လက်ပံပင်မောတက်ပြေးတာဘယ်ပင်မောတက်ပြေးတယ်လက်ပံပင်မောတက်ပြေးတော့ လက်ပံမင်းကစူးတွေဟာဝင်လို့ပြေးတိုင်းအကုတို့ကံကြောင့်အောက်ဖက်ကိုကုတ်ကြနေတယ်လက်ပံမင်းဒီမလုံးပြီးတဲ့စူးတွေကတခါတော့အောက်ကိုဆောက်ဖို့တွေဖြစ်တယ်
ငရဲကားနေလာငန်နေလဲဝိုင်းဖို့တယ်တဲ့ငရဲတွေကြီးတဲ့အဲ့ဒါနဲ့လက်ပံမေမပြန်တဲ့စူးပြန်စူးတပင်ထိပ်ပြရောက်တိတ်ငယ်တွေရောက်လာလာထိုးသွားထိုးတိတ်ငယ်ဓမ္မခန္ဓာလေးလို့အောက်ပြန်ဆင်းလက်ပံစူးတွေပြန်စူးအောက်မှာခွေးတွေကြီးတွေပြန်ကြိုက်ကြိုက်တညာလုံးပြောမပေါ်ဘူးအဲ့ဒါအထိုင်ပြောနေရတာအတက်အဆင်းပေါ့အဲ့ဒီလိုခံရတဲ့ငရဲကိုဘုန်းကြီးတို့မေတ္တာရေးလက်ပံတော့ငရဲလို့
بابينو بساندي دينبا لكاي تدوى دمانا لدي كوكو لونه لومي بيبيا قولاو لدي اوكا ميجي بيابو ميهما بموتا بي كالي وزوى لونيو يا بابو نولي بيدان بابينو أبو دوكا أجل أجل مجنو دروني أمو جا أجي أبيا ملونا يا بومي تدوى توقو لو كان دي بيا بومي إذا لين دمانا لري أقوى ملا تسالي ديدو ديوالي دايا يوزنا ميه يوزنا ميه مو ميليا دوكي تاو مجم بيلي بامبو ميه روناي เป็นแล้วบ่เมยรณาอิสันติอเมนเนจะตับบุษะจองตะคาตะคาเจจายะญาณีกุณโณตะดีเอตายะงะเยบะนะคุปี้ดวาปีงะเยเนบะนะคุแลบายะบายะบายะ เอหอเดเป็นบ่งเมยเยยาบุงเมยเยเล็บปันตองเมยเยลาเปียนมีเปตัตติตันละเยยั่วตองเมยตันเมยเยเดเอเล็บปันตองเมยเยกะนี่ลุละพี่รอกรรมกုံนี้เนี่ยตันละเยยั่วตองเมยกูปูตวาเปียนเนี่ยตันละเยยั่วตองเมย ไตลันสุบีพี่တော့อติอยั่วอคัดอละติเนี่ยเจโซมี้တော့ตายาละบะတော့ตอลูกอเทมมาอ๋อกันกะนี่พี่တော့แห่ซาไปหาล่ะนี่อาวุโลกันกะแห่ซาไปหาတော့เอ้ดิต้อดิตองกะเตตายาล่ะเวคิดากะนานาอุ้มมาเวโลสุบีတော့ติเปนออกมานานนี่โตอาวุโลกันจ่องเยตัตติลีเยมုံไนนี่ไตคัดล่ะเด အဲ့ဒီတော့လင်းမောင်းနိုင်နေတိုက်ခါလာတဲ့ခါကျတော့တိပ္ပံဘောကတိရွတ်တွေဟာကျွေးကြလာတယ်တဲ့တိပ္ပံဘောကဘာရွတ်တွေအေးတိပ္ပံဘောကကျွေးကြလာတော့ငါတော့တိရွတ်တွေပေးတတ်တယ်ဒါပေမဲ့ကိုခန္ဓာကိုယ်ဘောကိုရောက်ခံပြီးလဲကြလဲကြရောတိရွတ်တွေကပြောင်းသွားတယ်တန်လျက်တွေဖြစ်သွားတယ်ဘာတွေဖြစ်သွားလဲမောကြီးနေတော့ကတိရွတ်ပဲကိုနာရောက်ခံပြီးတခါလဲ တရောင်တော့လည်းလိုလဲလို့အေးသိရကပြောင်းပြီးတော့တန်လျက်တွေဖြစ်ကုန်တယ်ဘုန်းကြီးတို့ယောဂီတွေတန်လျက်တွေဟုတ်လားဟုတ်လားပွဲတွေထဲမှာရှင်းမင်းကိုင်းတာလေတွေ့တယ်ဟုတ်လားအဖျားချွန်နေဗာပြလဲပေးတာအဖျားချွန်နေအရင်မှာအကျိုးပါတယ်တွေ့ဘူးတယ်နော်တန်လျက်အဲဒီတော့တန်လျက်ပုံတန်တန်ပြောင်းပြီးတော့ဘေးတန်တွေခန္ဓာကိုယ်ကိုခေါင်းတွေကိုတန်လျက်တွေအပေါ်ကနေပြစ်ချတယ်လို့ပဲကြပြီးတော့တဲ့ခန္ဓာက
ကျေလာပြီးတော့ကိုနာကိုရောက်လေရပါတန်လေးရဲ့ဒီကျေပုံနဲ့နောက်တစ်ပင်ပြောင်းကြိုက်တဲ့အပင်ကိုပြောင်းငရဲနာမည်ကိုကတန်လေးရဲ့ဒီကျေပုံနဲ့နောက်တစ်ပင်ပြောင်းကြိုက်တဲ့အပင်ကိုပြောင်းငရဲနာမည်ကိုကတန်လေးရဲ့ဒီကျေပုံနဲ့နောက်တစ်ပင်ပြောင်းကြိုက်တဲ့အပင်ကိုပြောင်းငရဲနာမည်ကိုကတန်လေးရဲ့ဒီကျေပုံနဲ့နောက်တစ်ပင်ပြောင်းကြိုက်တဲ့အပင်ကိုပြောင်းငရဲနာမည်ကိုကတန်လေးရဲ့
ကိုယ်တိုင်တော့တစ်ပင်တစ်ရွယ်တရားစူးကြကြကြနဲ့ဒေလိုက်ပြန်ဖြစ်လိုက်ဒေလိုက်ပြန်ဖြစ်လိုက်နဲ့အဲဒီလိုတန်လျက်တော်နေရာမှာခံပြီးတော့နေရပါတယ်တဲ့တိမ်ပလိမ်မာတိမ်ပလိမ်မာဘုဒ္ဓမြတ်အမုဒ္ဒံဒေတာပါပြီနော် ပါဒေသံတိအတိပါဒေတံတေဝသမဏန္တရေတိမ္ပလိမ်မာယူဇနာမြေမောက်မီလျံတောက်တိထောက်အောင်မကြံထောက်အောင်မကြံပင်လက်တံပေါ်ငရေတော်မှာသမုဒ္ဒာမိကံအလျောဇာလွတ်မြောက်ရပါတော်သောလီတေတပါပြီနောအကုသို့ကံအကြံအကျဲမကျင်းသေးသောသူတို့သည် အမောဒအပိအပြမလွတ်လာကြဘုံပဲသတ္တဝါတို့လက်မမြင်ဘောရေတို့ဤသာလျင်တမန္တန်တည်းအကွယ်မလန်ဆက်ဆက်တည်သောအတိပါဒိဓာတလည်းရဲ့ပမာသတိအယွက်ဒီပေါ်တော်ဤတပွဲငရေငယ်၌ဘဗေဒံတိလောမင်းပင်ထံဆူရှခံရေ ဒီတတိယငရဲ့ငယ်လေးခုပြီးသွားပြီငရဲ့ငယ်ဘယ်နှခုတက်ပြန်ပြောပါလိမ့်အေးတန်လျဲရွတ်တော်ငရဲ့ရဲ့နောက်ဆုံးငရဲ့တစ်ခုကကျင်းပိုက်ဆောင်ငရဲ့တဲ့ဘာငရဲ့လဲတန်လျဲရွတ်တော်ငရဲ့မှာခံပြီးတော့ကာမဂုဏ်သေးခြင်း သူနဲ့တစားချင်းနေတဲ့ကျင်းပိုက်ချောင်းငရဲမှာသွားပြီးတော့ခံရတယ်တဲ့ကျင်းပိုက်ချောင်းငရဲကိုဝတ်ထရဏီငရဲလို့လည်းပြောခေါ်ပါတယ်အဲ့တော့ဘုရားပြေးတဲ့ချောင်းလေးတစ်ခုပေါ့အဲ့ဒီချောင်းရဲ့ကန်နှစ်ဖက်ဘုရားကန်ဒီနဲ့ကမ်းမှာပေါက်နေတဲ့မြက်ပင်ကြီးတဲ့အဲ့ဒီမြက်တွေကတင်တုံးသားလို့ခေါ်တယ်ခေါင်းကြီးတွေခေါင်းရဲ့တင်တုံးသားဘုရားပြေးတာပေါ့တော်တော်ကောင်းလို့မြင်ဖို့ရမလား အဲဒီကနေ့ကျတော့တင်တုံးလားသိမ်မတုံးတော့ဘူးပြေးတိုင်းပရိဒါတွေတုံးတာတို့တို့ပဲပရိဒါလည်းထက်တာပဲမထက်ဘူးလားအဲ့ဒါချောင်းရဲ့မြေကန်းနှစ်ဖက်ဒီကိုပဲတန်တဖို့မှာပေါက်နေလို့မြက်တွေတင်တုံးသားလို့ပဲတဲ့ပရိဒါလို့ပဲအလွန်ကိုထက်တယ်ထိတာနဲ့ရှပြီးတော့အသားတွေလျှောက်ပြဲကုန်တယ်ချောင်းရဲ့အလဲကောင်တဲ့တဲ့မှာဝင်လို့ပြေးတိုင်းဘရုံမှာကြာတွေပေါက်နေတယ်ဘာတွေပေါက်နေတယ်လဲ ခန္ဓာနာမနေကျင်းတော့အလုံးကိုတာယာကျင်းလို့ပဲကောင်းတယ်လို့ထင်ရတယ်တဲ့အခုတော့ကံကလှည့်စားထားတာပြေးတာကြီးတရားမလို့ဘုန်းကြီးတို့တရားရှိခင်သင်္ကောင်းဝင်တဲ့သူတော်စီများကိုဘုန်းကြီးတို့ပြောကြည့်တာကလူမုံမှမကြောက်နဲ့ကံမုံမှမကြောက်ဗါတယ်လည်းပြောကြည့်နော်လူမုံရင်သတ်တောင်းမှရင်ကျင်တတ်တယ်ဟုတ်တယ်မဟုတ်လား ကိုယ်ကမုန်းနေတဲ့လူချင်းသတ်တောင်းမှရင်ကြာရဲ့ကျွန်တော်မားပါတယ်ကျွန်တော်ခုနှုတ်ကခမဲ့ခြေလုံးပဲသတ်တောင်းမှရင်ကျင်တတ်တယ်လူမုန်းမှာကိုမကြောက်နဲ့ကံမုန်းမှာကိုကြောက်ဗံမုန်းမှာကိုကြောက်လောက်ခဲ့တဲ့ကံတွေကသိညာတဲ့အခါကံကမုန်းမုန်းတဲ့အခါကျတော့ကံကဆက်စားပြီးတာဘုရုံမှာကြာပြီးပေါင်းနေတဲ့ကြာထားတဲ့အဲဒီတော့တန်လျက်ရဲ့တော်ငရဲကလည်းလွတ်လာတဲ့ငရဲသူငရဲသားကဟိုမှာတန်လျက
ဘယ်ကနေကလေးရောက်လာမှမသိဘူးတဲ့ရမတော်ရမတာငရဲရင်းကြီးပေါ်လာတယ်ဟဲ့ဒီငရဲရင်းကြီးရောက်လာပြီးတော့အဲ့ဒီငရဲသားကိုခွေးလိုပေးတယ်ငါများများတယ်လို့ကတခါတည်းပန်ချိတ်နဲ့ချိတ်လိုက်တာဘာနဲ့ချိတ်တာလဲအစ်တန်ချိတ်နဲ့ချိတ်ပြီးတော့အဲ့ဒီခေါင်းထဲကိုတခါတည်းပြစ်ချတာဆောင်းထဲကိုတခါတည်းပြင်းလဲပြစ်ချဘုံမများချိတ်နဲ့ချိတ်ပြီးတော့ပြစ်ချတယ်လို့ပေါ့အဲ့ဒီချိန်တိုင်းခေါ
နှုံးသားလို့ထက်တယ်ဘာလို့ထက်လဲ
ไอ้เนี่ยต่อแล้วมาทะยุดได้ซวยมาတော့ตะคาเนี่ยเต็นน้องนาเนี่ยขันนาโกทุกข์คว่ําไล่ตะโลเว้ยเม็ดดิสู้ชะพี่แล้วปูตะเยยะตันตะเยตะคาเนี่ยไอ้นี่มาช้าเนี่ยก็เปลี่ยนให้พี่ชะก็ไม่ได้ยีก็ยีบูดิบาดิเด้แหละปูได้อะเพียงก็ช้าน่ะยีดิเด้บายีดิเด้แหละแกกุกๆอะคู่เว้ยสันนาจีตามาปริฐานนี่น่ะเด้อมาเล่นญูก็เลยอะตาลีเนเนเลยควยควยไปเลยสิยีนี้ปูปูเนี่ยช้าเผาะ ဟုတ်လားဟုတ်လားဒီနေ့ဘုရားနဲ့စားပြီးအဲ့ပရိသတ်နဲ့ခွဲထားတဲ့ဒီလက်ညှိုးထိတ်လေးကိုကွဲထားတာလေးအဲ့ဒီတဲကိုထည့်ကြည့်တာမနဲ့နေမလဲဆလဇာပူလဲမလေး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 နဲ့လက်ပြားကားမှာပေါ့အဲ့ဒါလက်ညှိုးထိတ်လေးတွေပြီးထားတာဟုတ်တယ်မဟုတ်လားဟုတ်ပါဘူးဟုတ်ငရဲမှာတကောလုံးမှာစရာနေကြီးတယ်ဒီမြတ်တော်ကြီးတဲမှာတရွတ်တိုက်ဆွဲထားမှာတော့တကောလုံးစရာနေကြီးပေါ့အဲ့ဒါကိုဟိ
ကိုယ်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 
ပမုတ်တံပိသံအလျောသာလွမြောက်ရပါဘုံတော်လီဒေသံပါမိနောအဂုဇုကံအကျံအကျင်းမကျင်းနေတော်သူတို့သည်အမုတ်တံအတိအပြမလွတ်လာကြဘုံမဲတတေဝထောတန်လျက်ရွတ်တော့ငရဲတော်ဤသာလျင်တမန္တနေရေအကွက်မလဆက်ကြလျက်ဤတော့ခါတော်တဲ့ပြင်းချင်းသူရိယံသက္ကံငံမိ ตังเยกูลောင်းเพียงแค่ช่องไหนบัดเดนดีญาณเยสงสังสู้ชะคันเยนิยามะเตจัจจะยะลีกุมีตะกาเกบะยะตะเตอะระงะเยงะงาคูเนยะเนบะนะคู เอเนยีตะถะตะถะเลยเนยีเนอาชีมา5ခုอนามา5ခုตองมา5ခုหยอกมา5ခုเนยีตะแท่ยันนี่เลยเนยีบะนะแท่ยันเลยเนยีตะถะมาเนยีเนนะแท่ชื่อเปี้บอกก็ไม่ชื่อบ่เป็นได้ปัดฉันละไว้นะกะเนยีจะทําไปจนลุละบ่เลยดีล่ะเออไอ้เราเจ้าหมู่เนยีไม่จ้าบ่ยีอีเดบ่ไม่จ้าบ่ยีอีเด ပြန်မသွားနဲ့တော့ပြန်မသွားနဲ့တော့ဒေသရေကိုကိုနှင့်ကိုယ်အကြောင်းကိုကောင်းအောင်စီစဉ်ကိုကိုနှင့်ကိုယ်အကြောင်းကိုကောင်းအောင်စီစဉ်ကိုယ်မှုကိုပြုပြင်ကိုတွင်တွင်တရားကိုရှင်နှင့်ကိုသာကိုဆရာမကြမမှာကိုပြုတဲ့အဘုဒ္ဓဘေ ကိုမျိုးတဲ့အဘုဒ္ဓဘေကိုယ်တိုင်ခံစားကိုတမီကိုသားကိုမရမကူလားကိုသေးတာတယောက်တည်းကိုယ်သာပဲသွားရမည်သာခုဘဝလူဖြစ်လာတယ်ခုဘဝလူဖြစ်လာတဲ့စိတ်ကံကအကြောင်းကံကောင်းလာလို့အရတော်မရှုံးရသေးနဲ့တော့နောက်ဘဝအရင်ပေါ်အောင် နောက်ဘဝအရင်ပေါ်အောင်ခုကတော့အထုတ်ကြလေခြေကဆိုတော့အများကြီးများရေးခဲ့တဲ့တိဒ္ဓလေးခေါ်တယ်ဘာလို့ခေါ်လဲဘုရားတရားနားထောင်လို့မကောင်းဘူးလားဘုန်းကြီးကကောင်းတာလားတိဒ္ဓကကောင်းတာလားမြောက်ပေးမြောက်ပေးမြောက်ပေးအေးအေးအေးကိုကိုနေကိုအကြောင်းကိုကောင်းအောင်စီစဉ် အဲ့ဒီညာလေးထည့်ပြီးတော့တော်ပြီးသွားတော်ပြီးလွတ်လာပြီးခုဟုတ်တယ်မဟုတ်လားလွတ်လာပြီးမသွားချင်ရတယ်ရသလားမရဘူးလားအေးဘာကလုံးမလဲကွယ်လောက်တော့ဒုက္ခအများတဲ့မရဲဘူးကိုကိုနေကိုအကြောင်းကိုကောင်းအောင်စီစဉ်ကိုအမှုကိုပြုရင်းနဲ့ကိုတွင်တွင်တရားကိုတဲမှာတရားထည့်ထားတယ်ကိုတဲမှာထည့်ထားတယ်အေးကိုရှင်နဲ့ကိုသာကိုဆရာမကြမမှာ ကိုပြုတဲ့အကုသို့ပဲကိုသားလေးခံစားကိုလုပ်တဲ့အကုသို့သူများခံရမှာလားကိုခံရမှာလား
အာဟုတရေညာနေလို့အမေရဲ့သမီးအာဟုတရေညာနေလို့အမေသမီးကိုချစ်လားချစ်တာဘောဟာသမီးရဲ့အဲ့ဒါဆိုသမီးကိုချစ်ရင်သမီးအာဟုတရေညာနေလို့အမေတဝက်ဖဲယူသွားလို့အမေကိုအာဟုတို့ပေးလိုက်မယ်လေရမလားအေးအဲ့ဒါဘုရားတို့ဧတရေကိုပြုတဲ့အာဟုတို့ပင်ကိုသားလည်းခံစားကိုသမီးကိုသားကိုမရမကူလားကိုတေကတယောက်တည်းကိုသားပဲတွားရမိသား တေသွားတော့ဘာလို့လိုက်လဲအဲဘာလို့မလိုက်ဘူးကိုတယောက်တည်းတွားရမှာဖြစ်တတ်တယ်ဒါကြောင့်စီးပွားရှာလဲပဲသမာအာဇီဝနဲ့ပဲရှာမကောင်းတာနဲ့မချာနဲ့ရှာတော့ကိုစားတော့ကိုတို့ခံတော့ကိုဟိုလားလို့ရတဲ့ရေကိုတို့လာမခံဘူးကိုကရှာတာဟုတ်မကောင်းတဲ့ဒုတိယနဲ့လာရှာရင်အဲ့ဒါကိုခံရတာဆိုမှာလိုတာမသိစိတ်မအေးရကိုကတဖန် ကိုယ်ကတဖန်သူ့ကိုပြန်တာဝန်ယူရမှာအေးအဲ့ဒါလေးမှာဒါအခုဆိုလုပ်ပဲကြာရင်ဟဲ့မလုံးနဲ့မလုံးနဲ့သူများတက်တက်နေသေးပေါင်းမတန်တဲ့သူပြည်စီကိုသူသားမရစွာကလိန်ပြောသေးဆိုတိုက်တော့အရက်တော့ဟဲ့မလုံးနဲ့မလုံးနဲ့မလုံးနဲ့လှုပ်ရင်သူ့ကိုတာဝန်ပြန်ယူရလိမ့်မယ်လာတော့ကကုသိုလ်နဲ့လာတာပြန်တော့လေကုသိုလ်နဲ့ပြန်မှကောင်းတယ်ဒါကြောင့်အကောင်းတက်ကအကောင်းဘယ်ပေါ်မှာကောင်းနေတာရဏ
نعمل لوني لوزا لوزا لولا لوزا لوزا لوني لوزا لولا سيدا اين لوزا لومانغا يويا نبوتا لوزولا تلو لو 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 لو تلو تلو لو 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 ไต่ไถ่มาเต็นหน้าเห็นดิเลเลไต่แต่คําตะลูลูตะเล่ล้วนเนี่ยจี้ไม่ก้าวหูล่ะเอ้ดีใต้แม้อัลลันโลตะบอดอัลลันโซดาไต่ไถ่มานี่มาจี้ก้าวเนี่ยตะลูลูตะเล่ล้วนเนี่ยเนี่ยมาลูโซดาเนี่ยดีใต้แม้กุโดก้าวหูลงมาลูเนี่ยตะลูลูตะเล่ล้วนเนี่ยแท้ๆจ้ะกุโดเตียก้าวเนี่ยก็ลงมาถ้าจังลูเนี่ยลูซาลูตวานลูลาลูเนี่ยลูเจ้ลูเนี่ยดูบา ลุโลไสถ์ไอ้ญาลุราลุมังกายาหุยาไนกุตาตาตนาจုံยะบงบวรดูมาสงฆ์ปิจากุตละธรรมลุบงาล้วยกุโตกวยหาปิมยาโคกาปิจาบาเนี่ยกุโตก้าวหมดลุกขึ้นทีละลุบงมากุโตก้าวหมดลุกขึ้นทีละประมาณเนี่ย ဘာလို့လဲလူဘုံမှာကုသိုလ်ကောင်းမှုလုပ်ခွင့်ရှိတော့သာသနာနဲ့ကြုံနေလို့ဘာနဲ့ကြုံနေလို့အေးသာသနာတော်ကြီးနဲ့ကြုံနေတဲ့လူဘဝကိုလည်းရနေတယ်ဒီရင်ဘုံဒီမှာမေးတတ်တဲ့ကုသိုလ်ကောင်းမှုလုပ်ခွင့်မရှိဘူးတဲ့ဒါကြောင့်သာသနာကြုံရဘုံဘဝလူမှာဆုံးသွားပြုကြကုသလဓမ္မကုသိုလ်လဲဆောင်အောင်လုပ်တယ်ကုသိုလ်လဲပါတယ်လဲကုသိုလ်ကသုံးမျိုးကုသိုလ်ဗနမျိုးလဲ ดานะตีละภาวนาบาเล่โซไลซามาตาธนาดิขินแท้อวนเนี่ยจုံนี้เลยจုံยုံนามณีเมกูโบแลปาจะดิปันโบยันโตกะยากะมาจาเกราฤ ชาติบาตรไข่เนี่ยไก่ซวยနိုင်ပါစေตาธนาดิขิเสอวยเนี่ยจုံนี้เลยจုံยုံละมณีเมกูโบแลปาจะสิปันโบยันโตกะยากะ มาจาเกราฤ
جاتي باتوي كايني كاين سوي نايما دي เออได้จังกุตุก้าวหมดต้องยกลงเลยต้องเอาลงไปตาดนาจုံยะบ่มวะอยู่ยะต้องวาปิจังกุตละจมาลุบงาแลกุตุกวยหาปิวเมยะคูกาปิจาบาเนยะหยอกบาละเนาะเลกุตุลุกขึ้นสิดล่ะนี่ๆญาญะนายิมะเนตะกาเมชะเนยะมาคันเนยะดาบ่ลุเบกุตุก้าวหมดวะลุกขึ้นไม่สิดอกบุ ဒါကြောင့်ဘုရားကောင်းမှုလုပ်ရင်ကြုံတော့သူ့ဘဝလည်းရနေတော့အတိညာလေးကိုစီးပြီးတော့ဒေတာရဲ့သူတို့ပြောဆိုအကုသို့များကြိုးစားကြောင်းဟုတ်ပြီလားကုသို့တရားများကြိုးစားပြီးတော့ပွားများနိုင်ကြပါသည်ဆိုတဲ့ရည်ရွယ်ချက်ဖြင့်ဒေဝဒုဒ္ဒသုတ္တမောခြေခံ၍ငရဲအကြောင်းသိကောင်းစရာတဲ့ဗာတရားတဲ့လေအေငရဲကြောင့်သိကောင်းစရာဆိုတဲ့တရားကိုဟောပါတယ်ဒီတရားကိုနာကြားပြီးတော့ကြောက်ကြပါလန့်ကြပါဟုတ်လားဘေးသား
เออวิโรธอกุติยาบิเบลุติเนี่ยเมษาพระยาฮ้อลุติยาเลยติยาเลยกาจรอ๋อดิงเยคันเนี่ยแต่จောက်เสียก้องน่ะวะล่ะเออไม่หลุดออกอุโซบิแล้วเออผู้โตเตียราโจดาปอเนี่ยอะทุ่งไหนจะบาสิลูกโซเลยจีเวเจ็ดเนี่ยตะเลเนี่ยเทวดาตุตตังโหเจคันอยู่งเยคันเนี่ยโหฮ้อบาเด้ลูกงเยจีชิดทะเนี่ยงเยไงงากุบาเนี่ยบาเนี่ยเลย เออไอ้นี่เนี่ยกันนี่ก็น่าจะพี่เนาะอกุโลเนี่ยชวนให้จะบาสิโซเนี่ยยีเวเจ็ดนี่ใกล้ดีได้ธรรมกัญญาลีนี่สู้พี่เนาะธรรมเดนเตียเอาไว้ตื่นไล่จ้าโหลไล่โซบาอกางดะกะอกางเบวะอกางเนี่ยทานะติยาลุบวะอกางเนี่ยทานะติลาปุญญะโลกเว นิพพานังสัมยานัยยะเรอกังดะกะอกังเบวะอกังเนทานะนะติยาลุบวะอกังเนทานะติลาปุญญะโลกเวนิพพานังสัมยานัยยะเร ลูนี่ลูซาลูบวาลูลาลูจันลูเจ็ดลูเนตูบาลูโลไสทาไอญาลูดาลูมังกายอกยาไนบูดาตาธนาจงยะปงบวะลูมา สงฆ์ว่าปิจากุฑละธรรมลูกบงาล้วยกุฑลป่วยหาปิเมยากูกะปิจาบาตาธนาจงยะบงบวะลูมาสงฆ์ว่าปิจากุฑละธรรม ลูกบงาล้วยกุฑลป่วยหาปิเมยากูกาปิจาบาติติโตเมเตยันธัมโมพุทธินาอิสสาปาติโตเตนะตะเวตุกัยยันตุสนาอิสสะตะเมงีโนพุทธินะอรหันตะสุตะยันบุไกตุไนเมมีโกธรรมะพะยาศีลอาหิสสะบาติโต ท่านใดไปยังเปลี่ยนตาตาที่กายุสุยิโหจะอัตโตอยันธรรมเทวดาตุตตังโหมีญาณปิฤงเยอะเจ้าตีก้องเสียรุอมีเทฆะเนี่ยธรรม